ܬܠܬܐ ܒܐܕܪ ܝܠܗ ܗܘ ܝܘܡܐ ܣܡܢܐ ܘܝܘܡܐ ܟܘܡܐ ܓܘ ܬܫܥܝܬܐ ܕܐܘܡܬܢ، ܒܗܝ ܕܦܝܫܠܗ ܩܛܝܠܐ ܒܢܬܝܚܘܬܐ، assassination، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܡܪܝ ܒܢܝܡܝܢ ܫܡܥܘܢ، ܕܦܝܫܐ ܝܠܗ ܚܘܫܒܢܐ ܣܗܕܐ ܕܐܘܡܬܐ ܘܕܥܕܬܐ. ܒܥܒܪܐ ܝܢܐ 100 ܫܢ̈ܐ، ܫܢܬܐ 1918 ܦܝܫܐ ܝܗܘܐ ܩܛܝܠܐ ܒܝܕ ܣܡܟܘ ܠܝܛܐ. ܒܥܒܪܐ ܝܢܐ 100 ܫܢ̈ܐ، ܐܝܢܐ ܓܪܓ ܓܫܩܚ ܐܝܟܢܝܘܬܐ ܓܘ ܕܗܘ ܙܒܢܐ ܕܐܟܝ ܝܗܘܐ. ܐܝܟ ܕܒܝܕܥܝܐ ܝܬܘܢ، ܩܕܡܬܐ ܡܢ ܩܕܡ ܚܫܬܐ ܠܐܘܪܡܝ، ܒܢܝ̈ ܐܘܡܬܢ ܐܬܘܪܝܐ ܥܫܝܪܬܐ ܟܐ ܚܝܝ ܗܘܘ ܓܘ ܗܟܪܝ، ܘܒܝܬܘܬܐ ܦܛܪܝܪܟܝܬܐ ܟܐ ܚܝܐ ܗܘܐ ܓܘ ܡܬܐ ܕܩܘܟܢܘܣ ܓܘ ܗܟܪܝ. ܦܛܪܝܪܟܐ ܝܗܘܐ ܪܫ ܥܕܬܐ ܘܐܘܡܬܐ ܚܘܫܒܢܐ ܓܘ ܗܟܪܝ، ܝܗܘܐ ܩܝܘܡܐ، ܝܥܢܝ ܐܝܟ ܪܘܫܡܝܐ ܒܝܠ ܫܘܠܛܢܐ ܘܒܝܠ ܐܬܘܪ̈ܝܐ ܝܢ ܥܫܝܪܬܐ ܘܕܘܟܢ̈ܐ ܐܚܪ̈ܢܐ ܕܒܚܝܐ ܗܘܘ ܐܬܘܪ̈ܝܐ. ܐܝܬ ܗܘܐ ܠܗ ܡܠܝܟ̈ܐ، ܐܢܝ ܡܠܝܟ̈ܐ ܝܗܘܘ ܡܠܘܟ̈ܐ ܩܐ ܦܛܪܝܪܟܐ، ܝܥܢܝ advisors، ܫܩܠܝ ܗܘܘ ܝܗܒܝ ܗܘܘ ܥܡ ܥܘܕܠܐ ܘܩܛܝܬܝܗܝ ܗܘܝ ܗܘܘ ܡܫܘܬܦ̈ܐ، ܝܥܢܝ ܫܘܪܟܐ ܥܡ ܥܘܕܠܐ ܓܘ ܫܩܠܬܐ ܕܩܛܝܬܝܗܝ. ܒܥܝܚ ܚܙܚ ܡܢ ܩܕܡ ܦܠܫܐ ܬܒܝܠܝܐ ܩܕܡܝܐ، ܐܝܟܢܝܘܬܐ ܕܒܢܝ̈ ܐܘܡܬܢ ܓܘ ܗܟܪܝ ܕܐܟܝ ܝܗܘܐ. ܐܚܢܢ ܒܝܕܥܝܐ ܝܘܚ ܩܕ ܒܥܕܢܗ ܡܫܝܢܪ̈ܐ، ܡܫܚܕܢ̈ܐ ܡܛܝܐ ܗܘܘ ܠܐܘܪܡܝ ܘܚܪܬܐ ܡܛܐ ܠܗܘܢ ܠܗܟܪܝ. ܐܬܪ̈ܘܬܐ ܕܡܥܪܒܐ، ܩܐ ܛܘܦܣܐ England، ܐܝܬ ܗܘܐ ܠܗ ܫܘܦܐ ܓܘ ܬܘܪܟܝܐ، ܝܥܢܝ ܡܛܝܬܐ ܝܗܘܐ ܗܠ ܬܘܪܟܝܐ، ܘܡܛܝܬܐ ܝܗܘܐ ܠܐܬܘܪ̈ܝܐ ܕܓܘ ܗܟܪܝ. ܒܥܝܚ ܚܙܚ ܐܕܝܘܡ ܐܢܝ ܓܘܓܝܬ̈ܐ ܕܐܢܓܠܝܣܢܝ̈ܐ ܓܘ ܗܟܪܝ ܡܘܕܝ ܝܗܘܐ. ܐܗܐ ܡܠܟܘܬܐ ܕEngland ܐܝܬ ܗܘܐ ܠܗ ܓܫܘܫ̈ܐ ܚܒܝܛ̈ܐ ܓܘ ܩܘܪܕܝ̈ܐ ܘܬܘܪܟܝ̈ܐ ܘܐܝܪܢܝ̈ܐ ܘܐܬܘܪ̈ܝܐ ܘܐܪ̈ܡܢܝܐ. ܩܐ ܛܘܦܣܐ، Captain Gracey ܘMacDowell ܘCaptain Reid. ܐܗܐ ܚܪܝܐ، ܝܥܢܝ Captain Reid، ܟܐ ܚܝܐ ܗܘܐ ܓܘ ܩܘܟܢܘܣ ܒܓܢܗ ܘܩܘܪܒܐ ܝܗܘܐ ܠܒܝܬܐ ܦܛܪܝܪܟܝܐ ܘܟܐ ܗܡܙܡ ܗܘܐ ܠܫܢܐ ܐܬܘܪܝܐ ܘܥܒܝܕܐ ܗܘܐ ܓܢܗ ܩܫܐ. ܐܢܝ ܬܠܬܐ ܬܦܬܫܢ̈ܐ ܝܢ ܓܫܘܫ̈ܐ، spies، جواسيس، ܓܘܪܒ ܠܗܘܢ ܠܥܠܕܘܝܐ ܩܐ ܐܬܘܪ̈ܝܐ ܘܐܪ̈ܡܢܝܐ ܒܐܝܢܝ ܐܘܪܚܐ ܕܗܘܝܐ ܠܡܦܠܘܚܐ ܩܐ ܝܘܬܪܢܐ ܕܓܢܝܗܝ. ܘܡܘܦܪܡ ܠܗܘܢ ܩܐ ܐܬܘܪ̈ܝܐ، ܦܪܝܫܐܝܬ ܩܐ ܦܛܪܝܪܟܐ ܡܪܝ ܒܢܝܡܝܢ، ܕܬܘܪܟܝܐ ܗܓܘܓܐ ܝܗܘܐ ܩܐ ܩܘܪܕܝܐ ܕܡܚܝ ܥܠ ܐܬܘܪ̈ܝܐ ܘܐܪ̈ܡܢܝܐ ܘܟܠ ܚܕ ܡܫܝܚܝܐ ܕܠܐ ܬܦܘܬ. ܘܐܢܢܩܝܬܐ ܝܠܗ ܕܡܫܝܚܝ̈ܐ ܚܝܕܝ ܕܪܩܘܒܠܝܗܝ، ܝܥܢܝ ܕܪܩܘܒܠ ܫܘܠܛܢܐ ܕܬܘܪܟܝܐ ܘܕܪܩܘܒܠ ܩܘܪܕܝܐ ܘܐܢܝ ܐܚܪ̈ܢܐ ܕܝܢܐ ܒܣܢܕܐ. ܠܐܟܐ ܒܚܙܝܐ ܝܘܚ ܡܪܝ ܒܢܝܡܝܢ، ܚܕ ܦܪܨܘܦܐ ܕܟܝܐ، ܩܪܐ ܠܗ ܠܡܠܝܟ̈ܐ ܘܪ̈ܫܢܐ ܕܐܬܘܪ̈ܝܐ ܘܕܪܫ ܠܗܘܢ ܒܘܬ ܚܘܝܕܐ ܥܡ ܐܪ̈ܡܢܝܐ ܘܐܗܐ ܐܬܐ ܠܗ ܠܐܝܬܘܬܐ. ܓܫܘܫ̈ܐ ܐܢܓܠܝܣܢܝ̈ܐ ܟܕ ܚܙܐ ܠܗܘܢ ܢܝܫܝܗܝ ܬܘܡܡ ܠܗ، ܬܦܩ ܠܗܘܢ ܒܦܫܐ ܕܬܘܪܟܝܐ ܘܐܡܝܪܗܘܢ ܐܠܗ: ܐܚܬܘܢ ܚܕܐ ܡܠܟܘܬܐ ܚܝܠܢܬܐ ܘܓܘܪܬܐ ܓܘ ܐܣܝܐ. ܕܐܟܝ ܠܐ ܝܬܘܢ ܒܪܓܫܐ ܘܒܝܕܥܝܐ ܒܘܬ ܚܘܝܕܐ ܕܐܬܘܪ̈ܝܐ ܘܐܪ̈ܡܢܝܐ ܕܪܩܘܒܠܘܟܘܢ؟ ܦܫܐ ܓܘܘܒ ܠܗ: ܐܬܘܪ̈ܝܐ ܟܡܐ ܕܪ̈ܐ ܗܘܝܐ ܝܢܐ ܡܗܘܡܢ̈ܐ، ܒܠܟܐ ܕܒܘܫ ܡܢ ܬܘܪܟܝܐ ܕܓܢܢ ܠܘܬ ܫܘܠܛܢܐ ܕܐܬܪܐ. ܗܡܙܡܢܘܟܘܢ ܣܦܝܩܐ ܝܢܐ ܘܠܝܬ ܓܘܗ ܕܘܙܘܬܐ. ܠܐܟܐ ܐܢܝ ܓܫܘܫ̈ܐ ܓܘܘܒ ܠܗܘܢ ܐܡܝܪܗܘܢ: ܐܢ ܒܥܝܬܘܢ ܗܘܝܬܘܢ ܚܬܝܬ̈ܐ، ܡܥܢܝܐ ܚܛܪܓܡ، ܩܕ ܐܚܢܢ ܬܪܘܨܐ ܒܐܡܪܐ ܝܘܚ ܐܠܘܟܘܢ، ܓܪܒܘܢ ܛܠܘܒܘܢ ܠܗܘܢ ܟܟ̈ܐ ܕܦܠܫܐ ܕܐܝܬ ܠܗܘܢ. ܐܢ ܝܗܒܐ ܠܗܘܢ، ܐܚܬܘܢ ܬܪܘܨܐ ܒܐܡܪܐ ܝܬܘܢ. ܘܐܢ ܠܐ ܝܗܒܐ ܠܗܘܢ، ܒܣ ܐܚܢܢ ܫܪܝܪ̈ܐ ܝܘܚ ܒܕܗܘ ܡܢܕܝ ܕܒܐܡܪܐ ܝܘܚ ܩܬܘܟܘܢ. ܒܗܝ ܚܪܬܐ ܦܫܐ ܫܕܘܪܐ ܝܠܗ ܐܝܙܓܕܐ ܠܬܦܩܐ ܒܡܪܝ ܒܢܝܡܝܢ ܘܒܐܪ̈ܡܢܝܐ ܕܘܐܢ ܠܬܣܠܘܡܐ ܠܟܟ̈ܐ. ܘܗܠܒܬ ܐܬܘܪ̈ܝܐ ܐܝܟ ܦܠܫ̈ܐ ܝܢ ܐܪ̈ܡܢܝܐ ܥܫܝܪܬܐ ܦܠܫ̈ܐ ܝܗܘܐ ܢܟܦܬܐ ܩܬܝܗܝ ܐܢ ܬܣܠܡܝ ܗܘܘ ܝܢ ܣܦܝ ܗܘܘ ܟܟ̈ܐ ܩܐ ܐܚܪ̈ܢܐ. ܒܗܝ ܕܗܝܡܢܘܬܝܗܝ ܝܗܘܐ ܐܘܪܙܐ ܓܪܓ ܟܟܐ ܠܐ ܬܣܠܡ ܠܗ ܩܐ ܢܘܟܪ̈ܝܐ. ܡܢ ܕܗܘ ܓܒܐ ܐܚܪܢܐ ܡܘܦܪܡ ܠܗܘܢ ܩܐ ܐܝܙܓܕܐ ܕܦܫܐ ܕܐܢܝ ܒܬ ܚܡܝ ܠܗܘܢ ܟܟ̈ܐ ܠܢܛܪܐ ܓܢܝܗܝ ܡܢ ܣܦܚܝܬ̈ܐ ܕܩܘܪ̈ܕܝܐ. ܗܕܟܐ ܫܘܠܛܢܐ ܕܬܘܪܟܝܐ ܦܝܫܠܗ ܥܘܠܕܝܐ ܘܡܘܫܟܚ ܠܗ ܥܠܬܐ ܩܡܚܝܬܐ ܕܡܫܝܚܝ̈ܐ، ܘܒܐܗܐ ܐܘܪܚܐ ܗܓܓ ܠܗܘܢ ܠܩܘܪ̈ܕܝܐ ܕܗܟܪܝ ܘܕܐܘܪܡܝ ܕܪܩܘܒܠ ܐܬܘܪ̈ܝܐ ܘܐܪ̈ܡܢܝܐ. ܠܐܟܐ ܒܬ ܚܙܚ ܠܘܡܐ ܐܬܝܐ ܝܗܘܐ ܕܪܩܘܒܠ ܦܛܪܝܪܟܐ ܡܪܝ ܒܢܝܡܝܢ ܫܡܥܘܢ، ܘܚܕܟܡܐ ܡܢ ܟܬܒ̈ܐ ܕܬܫܥܝܬܐ ܒܐܡܪܐ ܝܢܐ ܚܕܐ ܩܛܥܬܐ ܚܠܛܐ ܫܩܝܠ ܠܗܘܢ ܡܠܝܟ̈ܐ ܝܢ ܡܪܝ ܒܢܝܡܝܢ ܫܡܥܘܢ، ܓܪܓ ܠܐ ܓܢܝ ܗܘܐ ܠܓܒܐ ܕܐܘܪ̈ܣܢܝܐ ܕܪܩܘܒܠ ܫܘܠܛܢܐ ܕܬܘܪܟܝܐ. ܒܬ ܚܙܚ ܩܡܘܕܝ ܐܬܘܪ̈ܝܐ ܓܢܝ ܠܗܘܢ ܠܓܒܐ ܕܐܘܪ̈ܣܢܝܐ. ܐܝܬ ܗܘܐ ܚܕܟܡܐ ܥܠ̈ܐ، ܣܒܒ̈ܐ ܩܐ ܓܢܝܬܐ. ܒܬ ܚܙܚ ܡܢ ܒܬܪ ܢܦܠܬܐ ܕܫܠܝܛܐ ܥܘܬܡܢܝܐ عبد الحميد ܡܢ ܬܪܘܢܘܣ ܘܩܝܡܬܐ ܕܚܕܐ ܕܣܬܐ ܚܕܬܐ ܬܢܚ ܓܘ ܬܘܪܟܝܐ، ܬܚܘܬ ܫܡܐ ܕܬܘܪܟܝܐ ܥܠܝܡܬܐ، ܝܥܢܝ تركيا الفتاة، ܐܬܘܪ̈ܝܐ ܣܢܝܕܐ ܠܗܘܢ ܒܗܝܒܝ ܒܣܒܪܐ ܕܐܗܐ ܫܘܠܛܢܐ ܚܕܬܐ ܬܘܪܟܝܐ ܥܠܝܡܬܐ ܒܘܫ ܝܗܒܠ ܠܗܘܢ ܚܐܪܘܬܐ ܘܦܪܩ ܠܗܘܢ ܡܢ ܪܕܘܦܝܐ. ܐܝܢܐ ܐܢܝ ܩܘܡܝ̈ܐ ܬܘܪܟܝܐ ܚܕܬܐ، ܐܢܝ ثوار، rebels ܚܕܬܐ، ܫܘܝܫܝܗܝ ܛܫܝܐ ܡܘܒܝܢܐ ܘܡܘܕܥ ܠܗܘܢ ܩܪܝܟܐܝܬ، ܝܥܢܝ ܐܫܟܪܐ، ܒܚܝܕܬܐ ܘܡܦܫܪܬܐ ܕܟܠܝܗܝ ܐܡܘܬ̈ܐ ܘܚܣܝܪܘܝܬ̈ܐ ܓܘ ܬܘܪܟܝܐ ܬܚܘܬ ܚܕ ܫܡܐ ܬܘܪܟܝܐ. ܝܥܢܝ ܐܪ̈ܡܢܝܐ ܓܪܓ ܦܝܫܝ ܬܘܪܟܝܐ، ܐܬܘܪ̈ܝܐ ܓܪܓ ܦܝܫܝ ܬܘܪܟܝܐ، ܘܐܡܘܬ̈ܐ ܐܚܪ̈ܢܐ ܓܪܓ ܟܠܗ ܦܝܫܝ ܬܘܪܟܝܐ، ܡܪܕܘܬܐ ܬܘܪܟܝܬܐ ܘܟܠܗ. ܘܗܡܘܢܐ ܝܗܘܐ ܫܪܝܬܐ ܕܨܒܘܬܐ ܛܘܗܡܢܝܬܐ ܓܘ ܬܘܪܟܝܐ ܒܬ ܗܘܝܐ ܒܐܘܪܚܐ ܕܬܢܚ ܐܒܕܢܘܬܐ، ܡܥܢܝ ܡܦܫܪܬܐ ܝܢ ܩܛܠܬܐ ܝܢ ܦܢܝܬܐ ܕܟܠ ܡܫܝܚܝ̈ܐ ܝܢ ܗܘܓܢܝܗܝ ܒܚܝܠܐ، ܝܥܢܝ ܡܙܚܬܐ ܕܕܡܗ ܒܕܡܐ ܬܘܪܟܝܐ. ܒܚܙܝܐ ܝܘܚ ܠܐܟܐ ܓܘ ܚܕܐ ܡܢ ܓܡܥܝܬ̈ܐ ܕܓܒܐ ܕܬܘܪܟܝܐ ܥܠܝܡܬܐ، ܚܕ ܦܪܨܘܦܐ ܫܡܗ ܢܐܛܡ ܐܡܝܪܗ: ܒܥܝܢ ܕܚܝܐ ܥܠ ܕܐܗܐ ܐܪܥܐ ܬܘܪܟܝܬܐ ܐܚܟܝ ܬܘܪܟܝܐ، ܘܫܒܘܩ ܬܠܩܝ ܟܠܝܗܝ ܐܡܘܬ̈ܐ ܐܚܪ̈ܢܐ ܡܢ ܐܝܢܝ ܐܘܡܬܐ ܝܢ ܬܘܕܝܬܐ ܕܗܘܝ، ܘܓܪܓ ܕܟܚ ܠܗ ܐܬܪܢ ܡܢ ܢܘܟܪ̈ܝܐ. ܝܥܢܝ ܩܐ ܐܬܘܪ̈ܝܐ ܕܚܝܐ ܝܗܘܘ ܒܐܡܝ̈ܐ ܘܒܐܠܦ̈ܐ ܫܢ̈ܐ ܓܘ ܬܘܪܟܝܐ، ܘܐܪ̈ܡܢܝܐ ܒܚܫܒܐ ܝܗܘܘ ܢܘܟܪ̈ܝܐ. ܩܡܘܕܝ؟ ܡܢ ܣܒܒ ܠܐ ܝܗܘܘ ܡܫܠܡܢ̈ܐ. ܚܕ ܦܪܨܘܦܐ ܐܚܪܢܐ ܬܘܪܟܝܐ ܐܡܝܪܗ: ܒܡܪܕܘܬܢ ܐܘܡܬܢܝܬܐ ܡܨܚ ܫܒܩܚ ܕܡܢܬܐ ܒܪܙܪܥܐ ܬܘܪܟܝܐ ܐܚܟܝ. ܘܠܝܬܢ ܝܠܗ ܕܬܡܙܚ ܐܬܪܢ ܡܢ ܟܠܝܗܝ ܡܠܬ̈ܐ ܘܥܩܪܚ ܠܗܘܢ ܡܢ ܘܪ̈ܝܕܝܗܝ ܐܝܟ ܥܙܒ̈ܐ ܡܪ̈ܐ ܙܝܢܐ، ܝܥܢܝ ܐܝܟ ܓܠܠ̈ܐ ܕܐܝܬ ܠܗܘܢ ܙܝܢܐ. ܘܐܗܐ ܝܠܗ ܢܝܫܐ ܕܩܘܡܢ، ܝܥܢܝ ܐܗܐ ܝܠܗ ܢܝܫܐ ܕrevolution ܕܥܒܕ ܠܗܘܢ ܕܪܩܘܒܠ ܣܘܠܛܢ، ܩܡܘ؟ ܩܕ ܐܗܐ ܡܢܕܝ ܡܝܬܐ ܠܗ ܠܐܝܬܘܬܐ. ܐܝܬ ܗܘܐ ܓܘ ܬܘܪܟܝܐ ܦܩܘܕ̈ܐ ܓܝܣܝ̈ܐ، ܚܕ ܡܢܝܗܝ ܝܗܘܐ ܐܢܘܪ ܦܫܐ. ܐܗܐ ܐܢܘܪ ܦܫܐ ܡܘ ܐܡܝܪܗ؟ ܐܡܝܪܗ: ܐܢܐ ܐܚܪܢܐ ܠܐ ܡܨܢ ܚܡܠܢ ܥܠ ܡܫܝܚܝ̈ܐ ܓܘ ܬܘܪܟܝܐ. ܝܥܢܝ ܠܝܬ ܠܝ ܣܒܪܬܐ ܐܝܟ ܬܢܚ، ܠܝܬ ܠܝ ܚܡܠܬܐ، ܓܪܓ ܡܫܝܚܝ̈ܐ ܥܒܕܚ ܠܗܘܢ ܚܕ ܟܪܐ، ܦܢܚ ܠܗܘܢ، ܬܠܩܚ ܠܗܘܢ، ܛܪܕܚ ܠܗܘܢ، ܚܕ ܡܢܕܝ. ܐܗܐ ܐܢܘܪ ܦܫܐ ܐܡܝܪܗ. ܫܢܬܐ ܕ15، ܚܕ ܥܕܢܐ ܕܡܚܝܬܐ ܗܘܐ ܠܗ ܠܐܬܪܐ ܕܗܟܪܝ، ܡܘܕܥ ܠܗ ܛܠܥܬ ܦܫܐ، ܐܘܦ ܗܘ ܝܗܘܐ ܚܕ ܡܢ ܕܐܢܝ ܪܒܝ ܚܝܠܐ، ܛܠܥܬ ܦܫܐ ܡܘ ܐܡܪܐ؟ ܒܐܡܪܐ ܝܠܗ ܡܘܚܙܐ ܠܗ ܡܘܕܝ ܗܘܐ ܢܝܫܐ ܕܫܘܠܛܢܐ ܕܬܘܪܟܝܐ، ܐܡܝܪܗ: ܒܬ ܫܩܠܚ ܡܢ ܦܠܫܐ ܬܒܝܠܝܐ ܚܕܐ ܥܠܬܐ ܩܐ ܦܪܩܬܐ ܐܚܪܝܬܐ ܡܢ ܕܫܡܢ̈ܢ ܓܘܢܝ̈ܐ ܡܫܝܚܝ̈ܐ ܕܐܬܪܐ. ܝܥܢܝ ܗܓܬ ܫܩܠܝ ܡܢ ܦܠܫܐ ܩܕܡܝܐ ܩܕ ܡܫܝܚܝ̈ܐ ܦܢܝ ܠܗܘܢ، ܛܪܕܝ ܠܗܘܢ، ܚܕ ܡܢܕܝ ܥܒܕܝ ܒܝܗ. ܒܚܙܝܐ ܝܘܚ ܠܐܟܐ ܐܢܝ ܡܡܪ̈ܐ ܕܡܫܬܐܠܢ̈ܐ ܬܘܪܟܝܐ، ܐܢܝ ܡܢܕܝܢ̈ܐ ܕܗܘܡܙܡ ܠܗܘܢ ܗܡܙܡܢ̈ܐ ܕܝܗ، ܫܒܝܩ ܠܗܘܢ ܕܐܬܘܪ̈ܝܐ ܕܓܫܩܝ ܒܙܗܝܪܘܬܐ، ܒܗܫܝܪܘܬܐ ܥܠ ܕܥܬܝܕܝܗܝ، مستقبل، future ܕܝܗܝ. ܘܪܒܐ ܓܗ̈ܐ ܟܐ ܡܚܙܝ ܗܘܘ ܡܗܘܡܢܘܬܝܗܝ ܩܐ ܐܬܪܝܗܝ. ܝܥܢܝ ܡܢ ܚܕ ܓܒܐ ܐܬܘܪ̈ܝܐ ܓܪܘܒܐ ܝܗܘܘ ܩܕ ܡܚܙܝ ܝܢܐ ܐܢܫ̈ܐ ܡܗܘܡܢ̈ܐ ܕܐܬܪܐ، ܠܐ ܩܝܡܝ ܕܪܩܘܒܠ ܬܘܪܟܝܐ. ܘܒܚܪܬܐ ܦܝܫ ܠܗܘܢ ܚܠܝܨܐ ܩܕ ܣܢܕܝ ܠܗ ܓܢܝܗܝ ܥܠ ܚܕ ܐܬܪܐ ܡܫܝܚܝܐ ܩܘܪܒܐ ܐܠܝܗܝ ܐܝܟ ܪܘܣܝܐ. ܝܥܢܝ ܐܗܐ ܡܘܥܒܕ ܠܗ ܗܡܙܡܢ̈ܐ ܕܬܘܪܟܝܐ ܘܥܒܕܝܗܝ، ܗܓܫܬܐ ܕܩܘܪܕܝܐ ܕܪܩܘܒܠܗ، ܡܘܥܒܕ ܠܗ ܩܕ ܐܬܘܪ̈ܝܐ ܓܢܝ ܠܓܒܐ ܕܐܘܪ̈ܣܢܝܐ. ܓܪܓ ܐܗܐ ܡܢܕܝ ܗܘܝ ܗܘܐ، ܐܝܟ ܬܢܝ ܒEnglish، there was no other choice. ܠܝܬ ܗܘܐ ܚܕ ܓܘܒܝܐ ܐܚܪܢܐ، ܚܕ ܩܛܥܬܐ ܐܚܪܬܐ ܫܩܠܝ ܗܘܘ ܠܗ ܫܒܘܩ ܡܢ ܕܐܝܐ. ܠܐܟܐ ܒܚܙܝܐ ܝܘܚ ܚܕܟܡܐ ܡܢ ܐܓܝ̈ܐ ܕܩܘܪܕܝܐ ܡܘܕܝ ܓܪܐ ܛܘܘܠ ܠܗܘܢ ܩܕ ܫܒܩܝ ܬܘܪܟܝܐ ܡܚܝܐ ܥܠ ܐܬܘܪ̈ܝܐ. ܝܥܢܝ ܠܐ ܝܗܘܐ ܐܚܟܝ ܐܢܓܠܝܣܝ̈ܐ، ܐܘܦ ܩܘܪܕܝܐ ܚܙܚ. ܚܕ ܡܢ ܐܓ̈ܐ ܕܩܘܪܕܝܐ، ܐܓܐ ܟܠ، ܫܕܘܪܐ ܝܠܗ ܐܓܪܬܐ ܩܐ ܦܫܐ ܝܢ ܫܠܝܛܐ ܝܢ ܡܫܬܐܠܢ̈ܐ ܬܘܪܟܝܐ ܡܘܕܝ ܒܐܡܪܐ. ܒܟܬܒܐ ܝܠܗ ܐܪܒܥܐ ܢܘܩܙ̈ܐ ܕܪܩܘܒܠ ܐܬܘܪ̈ܝܐ ܘܒܐܡܪܐ ܝܠܗ، ܒܐܡܪܐ ܝܠܗ ܓܘ ܢܘܩܙܐ ܩܕܡܝܐ: ܐܢܝ ܟܪ̈ܣܛܝܢܐ، ܐܢܝ ܡܫܝܚܝ̈ܐ ܚܝܢ̈ܐ ܝܢܐ ܕܩܛܝܥܐ ܝܢܐ ܒܠܒܝܗܝ ܕܩܛܥܝ ܠܐܘܪܚܐ ܕܚܘܟܡܐ ܘܩܘܪܕܝܐ ܡܢ ܓܘܝܗܝ، ܘܐܝܬ ܠܗܘܢ ܚܒܪܐ ܡܢ ܐܘܪ̈ܣܢܝܐ، ܝܥܢܝ ܐܝܬ ܠܗܘܢ ܫܩܠܬܐ ܘܝܗܒܠܬܐ ܡܢ ܐܘܪ̈ܣܢܝܐ. ܓܘ ܢܘܩܙܐ ܕܬܪܝ ܒܐܡܪܐ ܝܠܗ: ܩܛܝܠܐ ܝܢܐ ܠܓܒܪ̈ܐ ܕܝܢ ܘܠܘܒܠܐ ܝܢܐ ܙܝܢ̈ܐ، ܝܥܢܝ ܡܚܝܐ ܝܢܐ ܙܝܢ̈ܐ ܘܠܘܒܠܐ ܝܢܐ، ܓܢܝܒܐ ܝܢܐ ܡܢܕܝܢ̈ܐ. ܝܥܢܝ ܟܠܗ ܝܗܘܐ ܗܡܙܡܝܬܐ ܕܐܓܝ̈ܐ ܕܩܘܪܕܝܐ. ܢܘܩܙܐ ܕܬܠܬܐ ܒܐܡܪܐ ܝܠܗ، ܐܗܐ ܐܓܐ ܟܠ ܒܐܡܪܐ ܝܠܗ: ܐܢܐ ܒܬ ܫܕܪܢ ܗܘܐ ܗܝܪܬܐ ܩܐ ܚܘܟܡܐ، ܩܐ ܚܘܟܡܐ ܐܝܟ ܛܠܝܒܐ ܝܠܗ. ܐܝܢܐ ܠܐ ܡܨܢ ܣܒܒ ܐܘܪܚܐ ܡܢ ܓܘܝܗܝ ܝܠܗ، ܝܥܢܝ ܡܢ ܓܘ ܐܬܘܪ̈ܝܐ، ܐܢܐ ܐܘܪܚܝ ܐܢ ܐܬܐ ܠܝ ܩܕ ܗܝܪܢ ܩܐ ܚܘܟܡܐ، ܐܢܐ ܐܘܪܚܝ ܡܢ ܓܘ ܐܬܘܪ̈ܝܐ ܝܠܗ، ܐܢܝ ܕܝܢܐ ܒܩܛܥܐ ܐܘܪܚܐ ܐܠܝ. ܢܘܩܙܐ ܕܐܪܒܥܐ ܒܐܡܪܐ ܝܠܗ: ܫܕܪܘܢ ܠܢ ܬܘܦܢܓ̈ܐ، ܡܘܙܪ̈ܐ، ܠܐ ܩܕ ܦܠܫܚ ܕܪܩܘܒܠ ܐܬܘܪ̈ܝܐ، ܐܝܢܐ ܩܕ ܚܡܚ ܓܢܢ ܣܒܒ ܡܠܝܐ ܝܢܐ ܡܢ ܟܟ̈ܐ ܕܐܘܪ̈ܣܢܝܐ. ܡܥܢܝܐ ܐܬܘܪ̈ܝܐ ܫܩܝܠܐ ܝܢܐ ܟܟ̈ܐ ܡܢ ܐܘܪ̈ܣܢܝܐ، ܘܗܕܟܐ ܡܢܕܝ ܗܠܒܬ ܠܝܬ ܗܘܐ. ܐܘܪ̈ܣܢܝܐ ܠܐ ܝܢܐ ܡܛܝܐ ܠܗܟܪܝ. ܐܘܪ̈ܣܢܝܐ ܠܗܟܪܝ ܠܐ ܝܢܐ ܡܛܝܐ، ܘܚܕ ܬܘܦܐ ܠܐ ܝܠܗ ܡܛܝܬܐ ܡܢ ܐܘܪ̈ܣܢܝܐ ܐܝܓܗ ܕܝܘܚ ܗܘܐ ܓܘ ܗܟܪܝ. ܐܢܐ ܡܢܕܝܢ̈ܐ ܡܘܥܒܕ ܠܗ ܫܘܠܛܢܐ ܕܬܘܪܟܝܐ ܩܕ ܫܕܪ ܗܘܐ ܓܝܣܐ ܘܦܠܫ ܗܘܐ ܕܪܩܘܒܠ ܥܫܝܪܬܐ ܒܣܢܕܬܐ ܕܩܘܪܕܝܐ. ܘܐܢܐ ܠܐ ܒܥܝܢ ܥܒܪܢ ܓܘ ܕܗܘ ܕܐܢ ܡܘ ܬܢܚ ܠܗ، ܐܢ ܬܘܫܢܩ̈ܐ، ܐܢ ܓܘܢܓܪ̈ܐ ܓܘܪ̈ܐ، ܐܢ ܪܕܘܦܝ̈ܐ، ܐܢ ܩܛܠ̈ܐ ܕܗܘܐ ܠܗܘܢ ܕܪܩܘܒܠ ܐܬܘܪ̈ܝܐ، ܣܒ̈ܐ ܓܘܪ̈ܐ، ܙܚܡܬ ܝܠܗ ܩܪܚ ܗܕܟܐ ܬܫܥܝܬܐ ܩܬܘܟܘܢ ܡܢ ܣܒܒ ܪܒܐ ܓܢܓܙܢܬܐ ܝܠܗ ܡܘܕܝ ܝܢܐ ܥܒܝܕܐ ܒܪܝܫܢ. ܟܠ ܕܐܟܝ ܕܗܘܝܐ، ܐܬܘܪ̈ܝܐ ܕܗܟܪܝ ܒܪܚܫܐ ܝܢܐ ܩܐ ܐܘܪܡܝ. ܐܢܝ ܠܐ ܝܢܐ ܥܪܝܩܐ، ܠܐ ܥܪܩ ܠܗܘܢ، ܡܢ ܣܒܒ ܟܟ̈ܐ ܠܝܬ ܗܘܐ ܠܗܘܢ، ܡܢ ܣܒܒ ܐܢܝ ܦܠܫ̈ܐ ܝܗܘܘ، ܠܐ ܙܕܥܝ ܗܘܘ ܡܢ ܗܝܟ ܡܢܕܝ. ܐܝܢܐ ܐܝܡܢ ܬܘܪܟܝܐ ܐܬܐ ܠܗܘܢ ܒܛܘܦ̈ܐ ܘܡܫܢܓܢ̈ܐ ܘܟܟ̈ܐ ܚܕܬ̈ܐ ܕܝܗܘܘ ܫܩܝܠܐ ܡܢ ܓܪܡܢ ܘܩܘܪܕܝܐ ܥܡܗ، ܐܢܐ ܟܟ̈ܐ ܦܪܩܐ ܘܐܘܦ ܚܕ ܠܐ ܝܗܘܐ ܡܡܛܘܝܐ ܗܝܪܬܐ. ܓܪܫ ܠܗܘܢ ܨܠܐ ܠܗܘܢ ܩܐ ܫܛܚܐ ܕܐܘܪܡܝ، ܚܫ ܠܗܘܢ ܠܐܘܪܡܝ. ܒܢܝ̈ ܐܘܪܡܝ، ܒܢܝ̈ ܐܘܡܬܢ ܓܘ ܐܘܪܡܝ، ܩܘܒܠܐ ܠܗܘܢ ܐܬܘܪ̈ܝܐ ܒܫܝܢܐ ܐܝܟ ܐܚܘܢܘ̈ܬܐ، ܘܟܠ ܒܝܬܐ ܚܡܝ ܗܘܘ ܪܒܐ ܒܬ̈ܐ ܝܢ ܟܠܦܬ̈ܐ ܕܨܠܐ ܠܗܘܢ ܡܢ ܗܟܪܝ. ܠܐܟܐ ܓܘ ܐܘܪܡܝ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܪܒܐ ܚܝܠܐ، ܡܢ ܣܒܒ ܐܝܬ ܗܘܐ ܠܗܘܢ ܐܬܘܪ̈ܝܐ ܐܘܦ ܟܘܓܒܢ̈ܐ ܓܘ ܐܘܪܡܝ، ܐܝܬ ܗܘܐ ܠܗܘܢ ܪܒ ܚܝܠܐ ܘܡܢܕܝܢ̈ܐ، ܦܠܫ̈ܐ ܐܝܬ ܗܘܐ ܠܗܘܢ. ܐܬܘܪ̈ܝܐ ܟܠ ܕܐܟܝ ܕܗܘܝܐ ܬܡܐ ܫܘܠܛܢ ܠܗܘܢ ܥܠ ܐܘܪܡܝ، ܝܥܢܝ ܐܘܪܡܝ ܗܘܐ ܠܗ ܩܐ ܡܬܚܐ ܕܬܠܬܐ ܐܪܒܥܐ ܫܢ̈ܐ ܬܚܘܬ ܫܘܠܛܢܬܐ ܕܐܬܘܪ̈ܝܐ. ܠܐܟܐ ܒܬ ܚܙܚ ܐܣܘܪܐ ܕܡܪܝ ܒܢܝܡܝܢ ܡܘܕܝ ܝܠܗ ܗܘܝܐ ܡܢ ܐܘܪܘܣܢܝܐ ܡܢ ܒܬܪ ܡܛܐ ܠܗܘܢ ܐܘܪܡܝ. ܡܪܝ ܒܢܝܡܝܢ ܩܘܒܠ ܠܗ ܟܝܬܐ ܡܢ ܫܘܠܛܢܐ ܕܪܘܣܝܐ. ܫܘܠܛܢܐ ܕܪܘܣܝܐ ܒܥܕܢܗ ܝܗܘܐ ܓܘ ܬܦܠܝܣ. ܩܡܘ؟ ܛܠܒ ܠܗܘܢ ܡܢܗ ܩܕ ܡܪܝ ܒܢܝܡܝܢ ܥܒܕ ܚܕܐ ܣܥܘܪܘܬܐ، ܝܥܢܝ ܬܦܩܬܐ، ܣܚܒܪܬܐ، ܥܡ ܪܘܫܡܝܐ ܕܚܘܟܡܐ ܕܪܘܣܝܐ ܠܗܓܝܬܐ ܥܠ ܐܝܟܢܝܘܬܐ ܘܕܥܬܝܕ ܕܐܬܘܪ̈ܝܐ. ܣܦܪܝܘܡܐ ܕܐܪ̈ܡܢܝܐ ܕܬܦܠܝܣ ܟܬܒ ܠܗܘܢ ܕܦܛܪܝܪܟܐ ܦܝܫ ܠܗ ܡܘܫܪܝܐ ܓܘ ܚܕ ܒܝܬܐ ܩܐ ܫܒܥܐ ܝܘܡܢ̈ܐ، ܘܡܘܥܒܪܐ ܓܘ ܡܕܝܢܬܐ ܒܚܕ ܙܘܚܐ ܓܘܪܐ، ܝܥܢܝ ܒܚܕ ܙܘܝܚܐ ܓܘܪܐ، ܘܡܘܚܕܪܐ ܓܘ ܪܕܝܬܐ، ܓܘ ܐܬܡܒܠ ܦܝܫ ܠܗ ܡܘܚܕܪܐ ܡܪܝ ܒܢܝܡܝܢ ܓܘ ܬܦܠܝܣ. ܠܐܟܐ ܩܒܘܠܐ ܝܠܗ ܚܘܛ ܒܪܩܐ، ܒܪܩܝܬܐ، ܝܥܢܝ ܚܕ telegram ܛܝܐ ܝܠܗ ܡܢ ܡܠܟ ܡܠܟ̈ܐ، ܐܡܦܪܛܘܪ ܕܪܘܣܝܐ ܢܝܟܘܠܐܝ. ܡܢܗܘܪܐ ܓܘܗ ܕܢܝܫܐ ܕܦܠܫܐ ܝܠܗ ܩܐ ܦܘܪܩܢܐ ܕܡܫܝܚܝ̈ܐ ܡܢ ܛܠܘܡܝܐ ܕܡܫܠܡܢ̈ܐ. ܕܫܢ̈ܐ ܦܝܫ ܠܗܘܢ ܝܗܒܐ ܩܐ ܦܛܪܝܪܟܐ ܐܝܟ ܢܝܫܢܩܐ ܕܚܘܒܐ ܘܕܟܪܐ. ܒܬܪ ܚܬܡܬܐ ܕܣܚܒܪܬܐ ܠܬܦܠܝܣ، ܕܥܪܗ ܠܣܠܡܣ ܘܦܝܫ ܠܗ ܩܘܒܠܐ ܒܐܝܩܪܐ ܓܘܪܐ ܒܪܒ ܚܝܠܐ ܕܩܘܫܘܢ ܐܘܪܣܢܝܬܐ، ܗܘ ܕܦܠܝܛ ܠܗ ܠܐܘܪܚܐ ܘܫܩܝܠ ܠܗ ܫܠܡܐ ܩܘܫܘܢܝܐ ܩܬܗ. ܠܐܟܐ ܒܬ ܚܙܚ ܡܘܕܝ ܝܘܬܪܢܐ ܐܝܬ ܗܘܐ ܓܘ ܕܐܗܐ ܣܚܒܪܬܐ ܕܡܪܝ ܒܢܝܡܝܢ ܠܪܘܣܝܐ. ܝܗܒܠܗ ܬܪܝ ܦܠܛ̈ܐ ܡܣܝܡܢ̈ܐ، ܬܪܝ ܝܘܬܪܢ̈ܐ ܨܦܝܝ. ܚܕ ܡܢܗ ܝܗܘܐ ܩܪܒܢܬܐ ܕܐܚܘܢܘܬܐ ܒܝܠ ܐܬܘܪ̈ܝܐ ܘܐܘܪ̈ܣܢܝܐ، ܒܘܫ ܗܘܐ ܠܗ ܩܘܪܒܝܘܬܐ. ܕܬܪܝ، ܒܪܝܬܐ ܕܚܘܝܕܐ ܟܠܢܝܐ ܕܐܬܘܪ̈ܝܐ ܬܚܘܬ ܪܫܢܘܬܐ ܕܦܛܪܝܪܟܐ. ܐܗܐ ܝܗܘܐ ܡܢ ܣܒܒ ܫܘܠܛܢܐ ܕܪܘܣܝܐ ܘܐܘܦ ܫܘܠܛܢܐ ܕܬܘܪܟܝܐ ܟܐ ܡܘܕܝ ܗܘܘ ܦܛܪܝܪܟܐ ܝܠܗ، ܝܥܢܝ ܪܫܐ ܕܥܕܬܐ ܘܪܫܐ ܕܐܘܡܬܐ. ܠܐܟܐ ܒܚܙܝܐ ܝܘܚ ܒܝܪܚܐ ܕܫܒܛ ܫܢܬܐ 1916، ܡܪܝ ܒܢܝܡܝܢ ܣܚܒܘܪܐ ܝܠܗ ܠܐܘܪܡܝ، ܚܕ ܟܢܫܐ ܓܘܪܐ ܦܠܝܛܐ ܝܗܘܐ ܠܐܘܪܚܐ ܡܢ ܢܗܪܐ ܕܒܪܢܕܘܣ ܘܡܬܘܬ̈ܐ ܕܐܘܪܡܝ ܘܕܘܟܢ̈ܐ ܐܚܪ̈ܢܐ. ܗܠ 500 ܪܟܒ̈ܐ ܐܬܘܪ̈ܝܐ ܥܠ ܣܘܣܘܬܝܗܝ ܚܘܪܕܝܐ ܗܘܘ ܩܐ ܡܪܝ ܒܢܝܡܝܢ، ܘܦܝܫ ܠܗ ܡܘܥܒܪܐ ܓܘ ܐܘܪܡܝ ܒܙܡܪ̈ܝܬܐ ܘܗܘܪ̈ܐ ܘܡܠܘܚܬܐ ܕܬܘܦ̈ܐ ܓܘ ܗܘܐ. ܠܐܟܐ ܒܚܙܝܐ ܝܘܚ ܓܘ ܐܘܪܡܝ ܐܝܬ ܗܘܐ ܡܘܬܒܐ ܐܘܡܬܢܝܐ. ܠܐܟܐ، ܐܗܐ ܡܘܬܒܐ ܐܘܡܬܢܝܐ ܕܐܬܘܪ̈ܝܐ ܓܘ ܐܘܪܡܝ ܡܘܪܝܙ ܠܗ ܚܕܐ ܡܫܬܘܬܐ ܒܝܘܡܐ ܕܥܪܘܒܬܐ ܝܗܘܐ 19 ܒܫܒܛ 1916، ܥܠ ܐܝܩܪܐ ܕܦܛܪܝܪܟܐ. ܪܒܝ ܓܝܣ̈ܐ ܐܘܪ̈ܣܢܝܐ ܘܪ̈ܫܢܐ ܕܫܠܝܚܘܝܬ̈ܐ ܘܦܪ̈ܨܘܦܐ ܡܫܡܗ̈ܐ ܕܐܬܘܪ̈ܝܐ ܘܡܠܝܟ̈ܐ ܕܥܫܝܪܬ̈ܐ ܚܕܝܪܐ ܝܗܘܘ ܬܡܐ. ܟܢܫܐ ܟܠܗ ܒܙܡܪܐ ܝܗܘܐ ܒܫܡܐ ܕܡܪܝ ܒܢܝܡܝܢ ܫܡܥܘܢ. ܦܪܨܘܦܐ ܕܗܒܢܝܐ. ܪܡܙܐ ܕܣܗܕܘܬܐ ܓܘ ܕܪܐ ܕ20. ܒܝܘܟ ܓܢܒܪ̈ܐ ܫܬܒܗܪܝ ܘܚܩܪܝ، ܫܡܘܟ ܐܠܩܝ̈ܐ ܕܒܝܬ ܢܗܪܝܢ ܢܩܪܝ، ܘܒܙܒܢ̈ܐ ܐܬܝܢ̈ܐ ܕܒܚ̈ܐ ܒܬ ܢܕܪܝ. ܥܠ ܨܕܪܘܟ ܨܠܝܒܐ ܘܓܘ ܐܝܕܘܟ ܣܝܦܐ، ܡܢ ܒܝܬ ܐܡܘܬ̈ܐ ܐܝܬ ܗܘܐ ܠܘܟ ܫܘܦܐ. ܠܐ ܫܒܝܩ ܠܘܟ ܐܘܡܬܘܟ ܩܡ ܣܪܝܐ ܟܝܦܐ، ܗܠ ܦܝܫ ܠܘܟ ܩܛܝܠܐ ܒܝܕ ܣܡܟܘ ܚܢܦܐ. ܒܬܪ ܡܢܘܟ ܫܬܐ ܠܢ ܡܢ ܟܣܐ ܕܣܡܐ، ܒܬܪ ܡܢܘܟ ܨܚܐ ܠܢ ܓܘ ܢܗܪܐ ܕܕܡܐ، ܠܐ ܦܝܫܠܗ ܩܬܢ ܠܫܢܐ ܘܦܘܡܐ، ܘܫܘܪܢ ܝܬܘܡ̈ܐ ܕܠܐ ܒܒܐ ܘܝܡܐ. ܒܬܢ ܘܥܘܡܪ̈ܢܢ ܡܘܩܕܐ ܝܢܐ ܘܬܠܝܚ̈ܐ، ܦܨܚܘܟ ܢܦܝܠܐ ܝܠܗ ܩܡ ܕܐܒ̈ܐ ܨܪܝܚ̈ܐ، ܠܝܬ ܡܫܚܕܢ̈ܐ ܘܠܝܬ ܦܝܫܐ ܫܠܝܚ̈ܐ، ܒܬܪ ܡܢܘܟ ܫܡܛ ܠܢ ܘܕܡܐ ܠܢ ܥܠ ܢܝܚ̈ܐ. ܡܢ ܝܘܡܐ ܕܣܗܕ ܠܘܟ ܚܘܫܟܢܐ ܚܙܘܐ، ܐܩܠܢ ܚܦܝܝ̈ܐ ܘܓܘ ܐܘܪܚܢ ܟܬܘܐ، ܡܛܪܐ ܢܘܪܢܬܐ ܘܠܝܬ ܚܒܪܐ ܡܨܚܘܐ، ܕܦܠܛ ܝܐ ܣܗܕܐ ܡܚܘܬ ܬܠܓܐ ܕܣܬܘܐ. ܕܐܟܝ ܢܦܠ ܗܘܐ ܠܘܟ ܛܘܪܐ ܠܐ ܢܦܠ، ܕܐܟܝ ܫܦܠ ܗܘܐ ܠܘܟ ܢܗܪܐ ܠܐ ܫܦܠ، ܗܘ ܕܡܘܟ ܫܦܝܟܐ ܩܐ ܦܝܫܬܢ ܟܦܠ، ܬܪܥܐ ܠܚܐܪܘܬܐ ܦܬܚ ܘܠܐ ܩܦܠ. ܢܦܫܝ ܫܡܛܐ ܝܠܗ ܘܒܥܝܢܝ ܒܚܙܝܐ، ܠܫܪܒܐ ܕܓܢܒܪ̈ܐ ܠܐ ܝܘܚ ܒܩܪܝܐ، ܥܦܪܐ ܥܠ ܥܝܢܢ ܕܘܚ ܒܕܪܝܐ، ܡܢ ܓܒܐ ܕܐܣܩܚ ܒܗܘܬܐ ܒܨܠܝܐ. ܩܪܒܬܢ̈ܢ ܠܒܝܒ̈ܐ ܒܬܪ ܣܘܡܟܘ ܪܚܛ ܠܗܘܢ، ܠܒܝܒ̈ܐ ܕܒܥܝܠ ܕܒܒ̈ܐ ܒܩܫܝܘܬܐ ܫܡܛ ܠܗܘܢ، ܚܕܐ ܠܝ ܒܙܟܘܬܐ ܕܦܠܫ̈ܢ ܣܪܛ ܠܗܘܢ، ܘܦܫܡ ܠܝ ܕܡܢ ܓܘܢ ܣܡܟܘܝܐ ܦܠܛ ܠܗܘܢ. ܓܘ ܟܢܘܫܝܐ ܕܐܘܪܡܝ ܒܪܐ ܗܘܐ ܠܗ ܣܒܪܐ، ܘܥܕܐ ܝܗܒܠ ܠܗ ܟܠ ܡܫܕܪܐ ܚܒܪܐ. ܐܢܬ ܘܐܓܐ ܦܛܪܘܣ ܒܩܝܪܐ ܕܠܐ ܬܒܪܐ، ܓܪܫ ܠܘܟܘܢ ܐܘܡܬܢ ܡܢ ܣܦܬܐ ܕܩܒܪܐ. ܐܗܐ ܝܗܘܐ ܕܫܢܐ ܕܒܢܝ̈ ܩܝܡܐ ܩܬܢ، ܒܛܫܘܐ ܡܘܩܛܠ ܠܗܘܢ ܪܫ ܐܒܗܬܢ، ܗܘܝܐ ܝܢܐ ܥܠܬܐ ܕܛܪܕܬܢ ܡܢ ܒܬܢ، ܐܕܝܘܡ ܐܝܟܐ ܝܘܚ ܡܚܝܐ ܦܬܘܬܢ؟ ܡܣܗܕܘܬܘܟ ܝܠܦܚ ܕܘܪܫ ܩܘܝܡܐ، ܘܥܠ ܠܘܚܐ ܕܚܝܢ ܨܘܪܬܘܟ ܒܪܫܡܐ، ܬܫܥܝܬܢ ܒܝܘܟ ܟܡܐ ܪܫܗ ܪܡܐ، ܡܢ ܩܒܪܘܟ ܫܠܝܬܐ، ܡܢ ܩܒܪܘܟ ܫܠܝܬܐ ܒܪܐ ܢܘܚܡܐ. ܐܡ ܙܡܪܬܐ ܓܘܢܝܬܐ ܐܫܘܪ ܒܘܬ ܩܛܠܐ ܕܡܪܝ ܒܢܝܡܝܢ ܫܡܥܘܢ. ܪܫܐ ܕܟܢܘܢ ܒܪܐ ܠܗ ܦܠܫܐ، ܠܝܠܐ ܘܝܘܡܐ ܥܣܟܪ ܟܦܫܐ، ܒܣܡܟܘ ܠܝܬ ܪܫܐ ܟܘܢܫܐ، ܘܗܘܪ ܠܘܟ ܡܪܝ ܒܢܝܡܝܢ. ܕܘܝܕ ܡܪܝ ܒܢܝܡܝܢ ܩܪܐ ܠܗ، ܚܘܪܒܐ ܣܡܟܘ ܗܫܝܪܐ ܠܗ، ܘܒܓܢܗ ܠܡܪܝܐ ܡܣܘܦܝ ܠܗ، ܘܗܘܪ ܫܪܚ ܠܢ ܥܒܕܚ ܩܘܩܘܐ ܐܝܡܢ ܕܡܪܝ ܒܢܝܡܝܢ ܝܗܘܐ ܓܘ ܗܟܪܝ ܘܗܠܐ ܥܫܝܪܬܐ ܒܢܝ̈ ܐܘܡܬܢ ܝܗܘܐ ܒܚܝܐ ܬܡܐ، ܩܘܒܠ ܠܗ ܚܕ ܚܘܛܒܪܩܐ ܝܢ telegram ܡܢ ܫܘܠܛܢܐ ܕܬܘܪܟܝܐ ܩܕ ܐܚܘܢܘܟ ܗܘܪܡܙ ܝܠܗ ܠܐܟܐ ܓܘ ܐܣܛܢܒܘܠ، ܒܩܪܝܐ ܝܗܘܐ ܓܘ ܒܝܬ ܨܘܒܐ ܕܐܣܛܢܒܘܠ، ܝܗܘܐ 25 ܫܢ̈ܐ. ܐܢ ܠܐ ܬܣܠܡܬ ܠܗ ܟܟܘܟ ܘܐܘܡܬܘܟ ܬܣܠܡܐ ܩܬܢ، ܐܚܘܢܘܟ ܒܬ ܦܐܫ ܡܘܚܢܩܐ. ܡܘܕܝ ܝܬܘܢ ܒܚܫܒܐ ܚܕ ܡܗܕܝܢܐ ܕܚܕܐ ܐܘܡܬܐ ܥܒܕ ܗܘܐ؟ ܫܒܘܩ ܡܢ ܬܢܝ ܗܘܐ ܩܐ ܫܘܠܛܢܐ ܕܬܘܪܟܝܐ، ܐܚܘܢܝ ܝܠܗ ܚܕ ܘܐܘܡܬܝ ܝܠܗ ܪܒܐ، ܘܐܢܐ ܪܒܐ ܠܐ ܕܒܚܢ ܠܗܘܢ ܩܐ ܒܘܬ ܚܕ. ܘܐܗܐ ܝܗܘܐ ܟܠ، ܐܗܐ ܝܗܘܐ ܐܩܛܝܬܐ ܒܘܫ ܓܢܒܪܬܐ ܘܚܝܠܢܬܐ ܕܟܠ ܚܕ ܦܪܨܘܦܐ ܡܗܘܡܢܐ، ܡܗܕܝܢܐ ܫܪܝܪܐ ܩܐ ܐܘܡܬܗ ܝܢ ܩܐ ܐܬܪܗ. ܗܘܪܡܙ ܦܝܫܐ ܝܠܗ ܡܘܬܝܐ ܥܠ ܡܕܝܢܬܐ ܕܡܘܨܠ، ܘܚܝܕܪ ܦܫܐ ܕܝܗܘܐ ܪܒ ܚܝܠܐ ܬܘܪܟܝܐ ܩܡ ܡܚܢܩ ܠܗ، ܝܗܒ ܠܗ ܦܘܩܕܢܐ ܕܡܚܢܩܬܗ. ܐܝܢܐ ܡܢ ܩܕܡ ܡܚܢܩܝ ܗܘܐ ܠܗ، ܚܝܕܪ ܦܫܐ ܫܘܕܪܗ ܚܒܪܐ، ܚܕ ܚܘܛܒܪܩܐ ܝܢ ܒܪܩܝܬܐ، telegram، ܩܕ ܡܟܠܝ ܠܗ ܡܚܢܩܬܐ ܕܗܘܪܡܙ، ܩܛܠܐ ܕܗܘܪܡܙ. ܩܡܘܕܝ؟ ܩܕ ܠܐ ܕܡܗ ܓܪܝ ܗܘܐ ܥܠ ܐܪܥܐ ܕܢܝܢܘܐ. ܐܝܡܢ ܕܐܗܐ telegram ܛܠܥ ܠܗ ܡܘܪܩܠܗ، ܒܐܡܪܐ ܝܢܐ ܚܕܟܡܐ ܟܬܒ̈ܐ ܬܫܥܝܬܐ ܩܕ ܚܝܕܪ ܦܫܐ ܐܝܕܗ ܗܕܟܐ ܡܚܝܐ ܠܗ، ܐܡܝܪܗ ܚܫ ܠܢ، ܡܢ ܣܒܒ ܕܡܗ ܓܪܝ ܠܗ، ܐܬܘܪ̈ܝܐ ܒܬ ܗܘܝ ܠܗܘܢ ܚܕ ܨܒܘܬܐ، ܚܕ قضية، ܚܕ cause. ܠܐܟܐ ܗܘܪܡܙ ܦܝܫܐ ܝܠܗ ܡܘܚܢܩܐ. ܗܘ ܒܪ 25 ܫܢ̈ܐ. ܒܥܝܢ ܡܕܟܪܢ ܩܐ ܦܪ̈ܓܢܐ ܝܩܝܪ̈ܐ ܩܕ ܐܝܬ ܚܕܐ ܕܪܡܐ ܪܒܐ ܐܢܢܩܝܬܐ ܝܠܗ، ܒܬ ܡܦܠܚܚ ܠܗ ܓܘ ܦܪܣܩܠܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ، ܒܘܬ ܩܛܠܐ ܝܢ ܣܗܕܘܬܐ ܕܗܘܪܡܙ، ܐܚܘܢܐ ܕܡܪܝ ܒܢܝܡܝܢ. ܐܗܐ ܕܪܡܐ ܦܝܫܬܐ ܝܠܗ ܟܬܝܒܬܐ ܒܝܕ ܡܝܩܪܬܐ ܡܪܓܪܝܬ ܢܕܪ ܫܐܗ. ܐܢܐ ܒܛܠܒܐ ܝܘܢ ܡܢ ܕܐܢܝ ܛܠܢ̈ܐ ܕܕܪܡܐ ܩܕ ܐܗܐ ܕܪܡܐ ܫܩܠܝ ܠܗ ܘܛܠܝ ܠܗ. ܝܠܗ ܡܢ ܬܠܬܐ ܦܪ̈ܕܐ، ܪܒܐ ܒܣܝܡܬܐ ܝܠܗ. ܐܘ ܕܒܥܐ ܐܗܐ ܕܪܡܐ ܡܨܚ ܡܡܛܚ ܠܗ ܩܬܗ ܩܕ ܛܠܝ ܠܗ، ܝܠܗ ܪܒܐ ܐܢܢܩܝܬܐ. ܡܢ ܣܒܒ ܡܚܙܘܝܐ ܝܢܐ ܩܛܠܐ ܕܗܘܪܡܙ ܕܐܟܝ ܝܠܗ ܗܘܝܐ. ܐܬܚ ܠܣܗܕܘܬܐ ܕܡܪܝ ܒܢܝܡܝܢ ܫܡܥܘܢ. ܡܢ ܩܕܡ ܐܬܝܬܐ ܕܓܪܝܣܝ، ܟܦܬܢ ܓܪܝܣܝ ܝܗܘܐ ܚܕ ܟܦܬܢ ܐܢܓܠܝܣܝܐ. ܐܗܐ ܒܐܬܝܐ ܝܠܗ ܠܡܕܢܚܐ، ܒܐܬܝܐ ܝܠܗ ܠܐܝܪܢ، ܒܐܢܝ ܓܒܢ̈ܐ، ܬܘܪܟܝܐ، ܐܝܪܢ، ܥܝܪܩ، ܕܐܢܝ ܓܒܢ̈ܐ. ܩܡܘܕܝ؟ ܐܝܬ ܗܘܐ ܠܗ ܚܕܐ ܘܠܝܬܐ، ܐܝܬ ܗܘܐ ܠܗ ܚܕ mission. ܠܐܟܐ ܡܢ ܩܕܡ ܬܦܩ ܗܘܐ ܒܦܛܪܝܪܟܐ ܘܒܐܬܘܪ̈ܝܐ، ܒܪܚܫܐ ܝܗܘܐ ܠܬܦܩܐ ܒܣܡܟܘ. ܐܝܢܐ ܡܢ ܩܕܡ ܬܦܩ ܗܘܐ ܒܣܡܟܘ، ܬܦܝܩܐ ܝܗܘܐ ܒܗܓܡܘܢܐ، ܒgovernor ܕܬܘܪܝܙ، ܡܕܝܢܬܐ ܕܬܘܪܝܙ، ܕܝܗܘܐ ܫܡܗ ܡܗܕܝ ܫܡܣ. ܡܢ ܬܡܐ ܡܘ ܫܩܠ ܠܗ ܥܡܗ، ܡܘ ܝܗܒ ܠܗ، ܠܐ ܝܘܚ ܒܝܕܥܝܐ. ܡܢ ܬܡܐ ܒܐܬܝܐ ܝܠܗ ܒܬܦܩܐ ܝܠܗ ܒܣܡܟܘ. ܡܢ ܣܒܒ ܝܗܘܐ ܚܘܪܐ ܥܬܝܩܐ ܥܡ ܣܡܟܘ. ܐܝܡܢ ܒܐܬܝܐ ܝܠܗ ܠܐܘܪܡܝ، ܡܫܚܘܕܐ ܝܠܗ ܩܐ ܡܪܝ ܒܢܝܡܝܢ ܕܐܙܠ ܘܬܦܩ ܒܣܡܟܘ ܫܟܟܢܝܐ، ܡܢ عشيرة ܫܟܟܢܐ، ܕܗܘܝ ܒܢܝ̈ ܩܝܡܐ ܥܡ ܐܘܕܠܐ ܩܐ ܝܘܬܪܢܐ ܕܐܬܘܪ̈ܝܐ ܘܩܘܪ̈ܕܝܐ ܘܐܪ̈ܡܢܝܐ. ܝܥܢܝ ܒܥܝ ܗܘܐ ܟܦܬܢ ܓܪܝܣܝ ܒܫܡܐ ܕܫܘܠܛܢܐ ܕܐܢܓܠܝܣܝܐ ܕBritain، ܡܝܬܝ ܗܘܐ ܚܕ ܚܘܝܕܐ ܒܝܠ ܐܬܘܪ̈ܝܐ ܘܩܘܪ̈ܕܝܐ ܘܐܪ̈ܡܢܝܐ. ܗܘ ܡܪܐ ܚܘܝܕܐ ܝܠܗ، ܐܝܢܐ ܐܝܬ ܗܘܐ ܠܗ ܚܘܟܡܐ، ܐܝܬ ܗܘܐ ܠܗ نقشة، plans ܩܐ ܕܗܘ ܡܢܕܝ. ܗܘ ܗܕܟܐ ܡܘܦܪܡ ܠܗ ܩܐ ܡܪܝ ܒܢܝܡܝܢ، ܐܢ ܐܬܘܪ̈ܝܐ ܘܩܘܪ̈ܕܝܐ ܘܐܪ̈ܡܢܝܐ ܚܝܕܝ، ܚܕ ܡܢܕܝ ܨܦܝܝ ܝܠܗ ܩܐ ܕܐܢܝ ܬܠܬܐ، ܩܐ ܕܐܢܝ ܬܠܬܐ ܐܡܘܬ̈ܐ. ܡܪܝ ܒܢܝܡܝܢ ܠܐ ܝܠܗ ܒܗܘܝܐ ܪܙܝ ܒܕܐܗܐ ܬܚܡܢܬܐ، ܒܗܝ ܠܝܬ ܗܘܐ ܠܗ ܗܝܡܢܘܬܐ ܒܣܡܟܘ. ܐܝܢܐ ܗܡܙܡܢ̈ܐ ܡܥܒܕܢ̈ܐ ܕܟܦܬܢ ܓܪܝܣܝ ܡܘܥܒܕ ܠܗ ܕܦܛܪܝܪܟܐ ܗܘܝ ܗܘܐ ܪܙܝ. ܠܐܟܐ ܦܛܪܝܪܟܐ ܬܘܚܡܢܗ ܐܢ ܐܗܐ ܦܪܣܬ ܠܐ ܫܩܠܢܗ ܘܥܒܕܚ ܠܗ ܐܗܐ ܚܘܝܕܐ، ܒܬ ܬܠܩܐ ܡܢܢ ܘܐܢܐ ܒܬ ܗܘܢ ܥܠܬܐ ܝܢ bias، ܣܒܒ ܕܩܛܠܐ ܕܪܒܐ ܡܢ ܒܢܝ̈ ܐܘܡܬܢ. ܐܝܢܐ ܡܘ ܫܩܠ ܠܗ ܩܛܥܬܐ ܚܪܬܐ ܩܕ ܐܙܠ. ܠܐܟܐ ܡܪܝ ܒܢܝܡܝܢ ܒܕܝܪܐ ܝܠܗ ܠܣܠܡܣ ܘܫܕܘܪܐ ܝܠܗ ܠܫܡܘܐܝܠ ܚܢ ܒܪܘܢܐ ܕܣܪܗܢܓ ܒܝܓܢ ܕܡܘܢܐ، ܠܘܬ ܕܣܡܟܘ، ܠܡܪܝܘܙܐ ܩܐ ܕܐܗܐ ܬܦܩܬܐ ܘܠܚܙܝܐ ܡܘܕܝ ܝܠܗ ܚܝܠܗ. ܣܡܟܘ ܩܘܒܠ ܠܗ ܒܫܝܢܐ ܩܐ ܫܡܘܐܝܠ ܚܢ ܘܡܘܚܙܐ ܠܗ ܐܠܗ، ܡܘܚܙܐ ܠܗ ܩܬܗ ܣܝܡܦܬܝܐ ܘܚܘܒܐ ܓܘܪܐ ܩܐ ܕܐܗܐ ܐܘܝܘܬܐ. ܕܘܟܬܐ ܕܬܦܩܬܐ ܕܡܪܝ ܒܢܝܡܝܢ ܥܡ ܣܡܟܘ ܦܝܫܠܗ ܪܫܝܡܬܐ ܓܘ ܟܘܢܫܗܪ ܒܣܝܩܘܡܐ ܕܐܕܪ 3 ܒܝܗ ܡܢ ܫܢܬܐ ܕ1918. ܟܬܒܐ ܕܣܡܟܘ ܒܡܛܝܐ ܝܠܗ ܩܐ ܡܪܝ ܒܢܝܡܝܢ ܩܕ ܬܦܩܝ ܒܐܘܕܠܐ ܒܥܕܢܐ ܘܕܘܟܬܐ ܪܫܝܡܬܐ. ܠܐܟܐ ܐܝܬ ܗܘܐ ܠܢ ܪܒܝ ܚܝܠܐ، ܡܠܝܟ̈ܐ، ܘܚܕܟܡܐ ܦܪ̈ܨܘܦܐ ܡܘܪܕܢܐ ܓܘ ܐܘܡܬܢ ܥܕܢܗ، ܒܟܠܝܐ ܝܢܐ ܕܪܩܘܒܠ ܚܫܬܐ ܕܡܪܝ ܒܢܝܡܝܢ. ܩܐ ܛܘܦܣܐ ܐܓܐ ܦܛܪܘܣ، ܡܠܟ ܚܘܫܒܐ، ܡܠܝܟ̈ܐ ܐܚܪ̈ܢܐ، ܩܕ ܐܗܐ ܠܐ ܗܘܝܐ ܩܕ ܣܡܟܘ ܐܙܠ ܬܡܐ. ܠܐܟܐ ܒܐܡܪܐ ܝܠܗ ܩܕ ܐܓܐ ܦܛܪܘܣ ܒܪܟ ܠܗ ܥܠ ܒܪܟܟܐ ܕܡܪܝ ܒܢܝܡܝܢ، ܐܡܝܪܗ ܚܠܦܘܟ ܗܘܐ ܠܝ ܟܣܝ، ܐܢܬ ܠܐ ܐܙܠܬ. ܫܒܘܩ ܐܚܢܢ ܐܙܠܚ، ܐܗܐ ܫܘܠܢ ܝܠܗ ܘܐܚܢܢ ܡܨܚ ܬܓܒܪܚ ܠܗ. ܫܩܘܠ ܠܗ ܨܠܝܒܐ ܩܬܘܟ ܘܗܒܠ ܠܗ ܣܝܦܐ ܩܬܢ، ܣܡܟܘ ܦܢܕܢܐ ܝܠܗ، ܘܫܒܘܩ ܐܘܢ ܐܬܐ ܠܐܟܐ، ܠܐ ܐܢܬ ܐܙܠܬ ܬܡܐ. ܘܡܢ ܕܗܘ ܓܒܐ ܐܚܪܢܐ، ܐܘܦ ܐܪ̈ܡܢܝܐ ܫܘܕܪ ܠܗܘܢ ܚܒܪܐ ܩܐ ܡܪܝ ܒܢܝܡܝܢ ܒܗܫܝܪܘܬܐ، ܒܙܗܝܪܘܬܐ، ܠܐ ܐܙܠ ܘܬܦܩ ܒܣܡܟܘ. ܐܝܢܐ ܒܝܕܥܝܐ ܝܬܘܢ ܩܕ ܡܪܝ ܒܢܝܡܝܢ ܩܛܥܬܐ ܫܩܝܠܗ ܗܘܐ، ܒܚܙܝܐ ܗܘܐ ܩܕ ܐܝܬ ܝܘܬܪܢܐ ܡܢ ܕܐܗܐ ܬܦܩܬܐ ܩܐ ܒܘܬ ܐܘܡܬܐ ܐܬܘܪܝܬܐ، ܘܠܐ ܝܘܚ ܒܝܕܥܝܐ ܡܘ ܐܝܬ ܓܘ ܠܒܐ ܕܣܡܟܘ. ܟܠ ܕܐܟܝ ܕܗܘܝܐ، ܡܪܝ ܒܢܝܡܝܢ ܘܪܒ ܚܝܠܐ، ܐܚܘܢܗ ܪܒ ܚܝܠܐ ܕܘܝܕ، ܥܡ ܦܠܟܘܢܝܟ ܟܘܢܕܪܬܘ ܐܘ ܐܘܪܘܣܢܝܐ ܘܐܪܒܥܐ ܐܚܝܕ̈ܐ ܐܘܪܘܣܢܝ̈ܐ ܐܚܪ̈ܢܐ، ܥܡ ܚܕ ܚܝܠܐ ܪܡܙܢܝܐ ܕ150 ܪܟܒ̈ܐ ܐܬܘܪ̈ܝܐ ܟܘܟܒܢܐ. ܡܛܐ ܠܗܘܢ ܠܟܘܢܫܗܪ ܐܝܟܐ ܕܣܡܟܘ ܩܘܒܠܐ ܠܗ ܒܫܝܢܐ ܘܐܡܝܪܗ ܩܐ ܩܕܝܫܘܬܗ ܩܕ ܙܕܘܥܬܐ ܥܒܝܪܬܐ ܝܠܗ ܒܠܒܘ̈ܬܐ ܕܝܠ̈ܐ ܙܥܘܪ̈ܐ ܘܒܟܬܬ̈ܐ، ܟܕ ܚܙܐ ܠܗܘܢ ܦܠܚ̈ܐ، ܡܥܢܝܐ ܣܪ̈ܒܙܐ ܕܐܬܘܪ̈ܝܐ، ܝܥܢܝ ܩܪܒܬܢܐ ܕܐܬܘܪ̈ܝܐ ܟܘܟܒܢܐ. ܘܛܠܒ ܠܗ ܡܢ ܩܕܝܫܘܬܗ ܕܟܟܐ ܠܐ ܗܘܐ ܒܐܝܕܐ ܕܓܒܪ̈ܐ ܝܢ ܦܠܫ̈ܐ، ܘܟܠ ܚܕܐ ܟܡܝܘܬܐ ܦܝܫܐ ܡܘܬܒܬܐ ܠܚܕ ܓܒܐ ܘܗܕܟܐ ܗܘܝܐ ܗܘܐ ܠܗ. ܚܕܟܡܐ ܟܬܒ̈ܐ ܕܬܫܥܝܬܐ ܒܐܡܪܐ ܝܢܐ ܩܕ ܟܟܐ ܦܝܫ ܠܗܘܢ ܓܘܡܥܐ ܡܘܬܒܐ ܠܚܕ ܦܬܐ، ܘܚܕܟܡܐ ܟܬܒ̈ܐ ܒܐܡܪܐ ܝܢܐ ܣܡܟܘ ܛܠܒ ܠܗ ܩܕ ܟܟܐ ܠܐ ܗܘܐ ܒܐܝܕܝܗܝ، ܐܝܢܐ ܐܢܝ ܡܘ ܥܒܕ ܠܗܘܢ؟ ܠܐ ܡܘܬܒܐ ܠܗܘܢ ܟܟܐ ܠܚܕ ܦܬܐ، ܐܗܐ ܬܘܦܐ ܡܘܬܒܐ ܠܗܘܢ ܥܠ ܪܘܫܗ، ܐܝܢܐ ܪܫܐ ܚܬܝܐ ܓܪܓ ܗܘܝܐ ܬܘܦܐ، ܠܐ ܒܐܝܕܝܗܝ ܗܕܟܐ ܕܒܩܬܐ ܘܠܐ ܪܘܫܗ، ܐܝܢܐ ܗܕܟܐ ܪܫܐ ܚܬܝܐ. ܠܐܟܐ ܒܚܙܝܐ ܝܘܚ ܡܢ ܒܬܪ ܫܬܝܬܐ ܕܩܗܘܐ ܘܗܡܙܡܢ̈ܐ ܒܛܝܠ̈ܐ ܡܢ ܣܡܟܘ ܘܩܘܠܐ ܕܕܘܓܠܐ ܙܝܦܢ̈ܐ، ܡܪܝ ܒܢܝܡܝܢ ܘܪܒ ܚܝܠܐ ܕܘܝܕ ܠܐ ܡܘܒܣܡ ܠܗܘܢ ܒܡܘܬܒܐ ܕܣܡܟܘ. ܘܟܕ ܦܠܝܛ ܠܗܘܢ ܥܡ ܩܪܘܬܢ̈ܐ ܐܬܘܪ̈ܝܐ، ܡܪܝ ܒܢܝܡܝܢ ܒܡܬܒܬܐ ܕܐܩܠܗ ܠܥܒܪܐ ܓܘ ܡܪܟܒܬܐ ܝܢ ܦܝܬܘܢ ܩܪܝ ܠܗ، ܥܪܒܢܐ، ܦܝܫ ܠܗ ܡܚܝܐ ܒܓܘܠ̈ܐ ܕܬܘܦ̈ܐ ܡܢ ܓܪ̈ܘܬܐ ܕܩܘܪ̈ܕܝܐ ܕܛܫܝܐ ܝܗܘܘ ܬܡܐ. ܛܫܝܐ ܝܗܘܘ ܥܠ ܓܪ̈ܘܬܐ. ܡܢ ܟܠܗ ܓܒܢ̈ܐ ܓܘܠ̈ܐ ܡܢܦܘܠܐ ܝܗܘܘ ܩܪܘܬܢ̈ܐ ܐܬܘܪ̈ܝܐ. ܐܝܢܐ ܐܝܢܝ ܕܠܐ ܡܨܝ ܠܗܘܢ ܐܢܝ ܩܪܘܬܢ̈ܐ ܠܡܠܒܘܚܐ ܕܟܟܝܗܝ. ܩܡܘ؟ ܡܢ ܣܒܒ ܐܝܡܢ ܡܚܝ ܠܗܘܢ 200 ܓܘܪ̈ܐ ܥܠ ܓܪ̈ܘܬܐ ܛܫܝܐ ܕܩܘܪ̈ܕܝܐ، ܘܓܘܠܐ ܒܬܪ ܓܘܠܐ ܐܬܝܐ ܠܗ ܐܬܘܪ̈ܝܐ، ܗܠ ܥܕܢܐ ܕܫܩܠܝ ܬܘܦ̈ܐ، ܝܢ ܗܠ ܡܕܪܙܝ ܠܗ، ܪܒܐ ܡܢ ܐܬܘܪ̈ܝܐ ܦܝܫ ܠܗܘܢ ܩܛܝܠܐ. 47 ܓܢܬ̈ܐ ܡܢ ܐܬܘܪ̈ܝܐ ܦܝܫ ܠܗܘܢ ܩܛܝܠܐ. ܐܪܒܥܐ ܐܘܪܘܣܢܝ̈ܐ ܐܚܪ̈ܢܐ ܦܝܫ ܠܗܘܢ ܩܛܝܠܐ. ܐܘܦ ܫܡܘܐܝܠ ܚܢ ܘܐܚܘܢܗ ܐܝܫܝ، ܐܢܝ ܩܪܘܬܢ̈ܐ ܕܒܢܝ̈ ܡܘܢܐ ܓܢܒܪ̈ܐ ܝܗܘܘ، ܐܘܦ ܐܢܝ ܦܝܫ ܠܗܘܢ ܩܛܝܠܐ. ܐܚܘܢܐ ܕܦܛܪܝܪܟܐ، ܪܒ ܚܝܠܐ ܕܘܝܕ، ܦܝܫ ܠܗ ܕܘܪܒܢܐ، ܘܡܨܝ ܠܗ ܕܥܪܩ ܘܥܒܪ ܓܘ ܚܕܐ ܕܪܬܐ ܕܐܪ̈ܡܢܝܐ. ܠܐܟܐ ܐܗܐ ܓܘܢܚܐ ܗܘܐ ܠܗ. ܫܠܕܐ ܕܣܗܕܐ ܡܪܝ ܒܢܝܡܝܢ ܦܝܫ ܠܗ ܢܨܝܒܬܐ ܥܠ ܚܕ ܟܘܪܣܝ ܩܐ ܡܣܚܪܐ ܘܓܚܟܐ. ܘܒܚܪܬܐ ܪܘܦܝܬܐ ܓܘ ܥܠܘܠܐ ܘܨܒܥܐ ܦܪܡܬܐ ܘܐܣܩܬܐ ܓܢܘܬܐ. ܗܕܟܐ ܥܒܕ ܠܗܘܢ ܒܫܠܕܐ ܕܣܗܕܐ ܡܪܝ ܒܢܝܡܝܢ ܫܡܥܘܢ. ܒܚܙܝܐ ܝܘܚ ܐܗܐ ܝܗܘܐ ܪܒܐ ܚܠܛܐ ܓܘܪܐ ܕܚܫܬܐ ܕܦܩܬܐ ܒܣܡܟܘ. ܣܡܟܘ ܓܪܓ ܐܬܝ ܗܘܐ ܦܠܓܐ ܕܐܘܪܚܐ، ܝܢ ܡܪܝ ܒܢܝܡܝܢ ܠܒܠ ܗܘܐ ܐܢܝ ܦܠܫ̈ܐ ܡܢܗ ܥܫܝܪܬܐ، ܠܘܒܠ ܠܗ ܥܣܟܪ ܪܝܙܢܝܬܐ ܕܝܗܘܐ 150 ܦܠܫ̈ܐ. ܐܢܝ ܗܘܝ ܗܘܘ ܩܐ ܛܘܦܣܐ ܡܠܝܟܐ ܕܝܢ ܗܘܝ ܥܡܗ، ܣܡܟܘ ܠܐ ܩܫܕܪ ܗܘܐ ܡܪܡ ܗܘܐ ܪܫܗ ܩܡܗ. ܐܗܐ ܗܘܐ ܠܗ ܚܘܬܡܐ ܕܚܝܘܬܐ ܟܪܝܬܐ ܕܡܪܝ ܒܢܝܡܝܢ ܫܡܥܘܢ، ܣܗܕ ܠܗ ܩܐ ܒܘܬ ܐܘܡܬܐ ܘܩܐ ܒܘܬ ܥܕܬܐ. ܦܓܪܗ ܦܝܫ ܠܗ ܛܘܡܪܐ ܓܘ ܚܕ ܡܢ ܥܘܡܪ̈ܢܐ ܕܐܪ̈ܡܢܝܐ ܓܘ ܚܘܣܪܘܐ. ܒܘܩܪܐ ܠܐܟܐ ܝܠܗ: 100 ܫܢ̈ܐ ܥܒܪܘܢ، ܐܚܢܢ ܐܝܟܐ ܡܛܝ ܠܢ؟ ܐܗܐ ܣܗܕܘܬܐ ܕܡܪܝ ܒܢܝܡܝܢ ܘܪܒܐ ܡܢ ܦܠܫ̈ܐ ܐܬܘܪ̈ܝܐ ܕܚܫ ܠܗܘܢ ܥܡܗ، ܘܐܚܪ̈ܢܐ ܓܘ ܦܠܫܐ ܩܕܡܝܐ ܟܠܗ، ܘܓܘ ܣܡܝܠܐ ܘܐܚܪ̈ܢܐ ܐܚܪ̈ܢܐ، ܐܝܟܐ ܝܘܚ ܒܡܛܝܐ ܐܚܢܢ؟ ܝܕܥܝܬܘܢ ܩܡܘ ܠܐ ܝܘܚ ܒܡܛܝܐ؟ ܡܢ ܣܒܒ ܐܚܢܢ ܒܓܢܢ ܠܐ ܒܥܝܚ ܡܛܚ. ܐܢܝ ܡܘܩܛܠ ܠܗܘܢ ܓܢܝܗܝ ܩܐ ܒܘܬ ܕܝܢ. ܐܢ ܣܗܕܘܬܝܗܝ ܠܐ ܗܘܝܐ ܓܘ ܬܫܥܝܬܐ، ܐܚܢܢ ܠܝܬ ܗܘܐ ܠܢ ܐܝܬܘܬܐ. ܐܢܝ ܝܗܒܠ ܠܗܘܢ ܣܗܕܘܬܐ ܩܕ ܗܘܝ ܠܢ ܐܚܢܢ ܐܝܬܘܬܐ، ܗܘܝ ܠܢ existence، وجود. ܐܝܢܐ ܠܐ ܝܘܚ ܒܝܕܥܝܐ ܕܐܟܝ ܡܦܠܚܚ ܠܗ. ܦܠܫܐ ܝܘܚ ܒܘܫ ܟܘܪ̈ܣܝܐ، ܦܠܫܐ ܝܘܚ ܒܘܫ ܫܡܢ̈ܐ، ܦܠܫܐ ܝܘܚ ܒܘܫ ܗܢܝܢ̈ܐ ܦܪܨܘܦܝ̈ܐ، ܪܦܘܝܐ ܝܘܚ ܚܒܪ̈ܢܐ ܚܕ ܒܬܪ ܕܗܘ ܐܚܪܢܐ، ܘܒܚܫܒܐ ܝܘܚ ܓܢܢ ܡܘܪܕܢܐ، ܐܝܢܐ ܠܐ ܝܘܚ ܒܝܠܦܐ ܡܢ ܬܫܥܝܬܐ ܗܝܟ ܡܢܕܝ. ܠܐ ܝܘܚ ܒܝܠܦܐ. ܘܠܐ ܒܥܝܚ ܝܠܦܚ. ܐܗܐ ܝܠܗ ܗܘ ܓܘܢܚܐ ܒܘܫ ܓܘܪܐ. ܝܥܢܝ ܟܠ ܚܕ ܡܘܪܕܢܐ ܐܬܘܪܝܐ، ܝܢ ܟܠ ܚܕ ܐܬܘܪܝܐ، ܟܠܢܐܝܬ، ܐܢ ܚܕܪ ܒܠ ܗܢܝܢ̈ܐ ܦܪܨܘܦܝ̈ܐ، ܠܐ ܦܠܚ ܩܐ ܐܘܡܬܐ ܒܫܪܝܪܘܬܐ، ܗܘ ܝܠܗ ܣܡܟܘ، ܡܢ ܣܒܒ ܗܘ ܒܩܛܠܐ ܝܠܗ ܐܗܐ ܐܘܡܬܐ. ܐܝܡܢ ܕܩܛܠܬ ܚܕ ܪܡܙܐ ܓܘ ܐܘܡܬܐ، ܒܩܛܠܐ ܝܘܬ ܐܘܡܬܐ. ܝܢ ܚܕ ܣܗܡ ܡܢ ܐܘܡܬܐ ܡܫܦܘܠܐ ܝܘܬ ܓܘܫܬܐ. ܒܘܬ ܕܐܗܐ، ܐܕܝܘܡ ܝܘܡܐ ܫܠܕܐ ܕܦܛܪܝܪܟܐ، ܦܓܪܗ ܝܠܗ ܓܘ ܚܘܣܪܘܐ. ܒܬܪ ܡܢܗ ܐܬܐ ܠܗ ܡܪܝ ܦܘܠܘܣ ܫܡܥܘܢ، ܗܘ ܢܚܠܗ ܓܘ ܐܬܪܐ ܕܥܝܪܩ. ܡܢ ܒܬܪ ܗܕܟ ܐܬܐ ܠܗ ܡܪܝ ܐܝܫܝ ܫܡܥܘܢ، ܦܝܫ ܠܗ ܩܛܝܠܐ ܘܣܗܕ ܠܗ ܠܐܟܐ ܓܘ ܟܠܝܦܘܪܢܝܐ، ܦܝܫ ܠܗ ܣܘܦܝܐ ܦܓܪܗ. ܦܛܪܝܪܟܐ ܐܚܪܢܐ ܝܗܘܐ ܡܪܝ ܕܢܚܐ ܪܒܝܥܝܐ، ܐܘܦ ܗܘ ܓܘ ܐܡܪܝܟܐ ܦܝܫ ܠܗ ܛܘܡܪܐ. ܘܐܕܝܐ ܦܛܪܝܪܟܐ ܝܠܗ ܡܪܝ ܓܝܘܪܓܝܣ ܨܠܝܒܐ، ܐܠܗܐ ܡܪܝܟ ܚܝ̈ܐ. ܐܢܐ ܐܗܐ ܡܩܘܚܬܐ ܒܥܝܢ ܫܕܪܢܗ ܩܐ ܦܪܝܫܐܝܬ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܐܘܡܬܐ ܐܬܘܪܝܬܐ ܟܠܢܐܝܬ. ܓܪܒܚ ܩܐ ܕܥܬܝܕ ܘܠܐ ܗܘܐ ܪܚܩܐ، ܫܠܕܐ ܝܢ ܦܓܪܐ ܓܪܡܐ ܓܪ̈ܡܐ ܕܡܪܝ ܒܢܝܡܝܢ ܫܡܥܘܢ ܡܝܬܚ ܠܗܘܢ، ܦܝܫܝ ܛܘܡܪ̈ܐ ܓܘ ܡܘܨܠ ܒܓܢܗ، ܓܘ ܢܝܢܘܐ، ܘܕ ܐܚܘܢܗ ܗܘܪܡܙ، ܟܣ ܐܚܘܢܗ ܗܘܪܡܙ. ܗܕܟ ܙܐ ܓܪ̈ܡܐ ܕܣܗܕܐ ܡܪܝ ܐܝܫܥ ܫܡܥܘܢ ܦܝܫܝ ܐܘܦ ܐܢܝ ܠܘܒܠܐ. ܩܡܘܕܝ؟ ܡܢ ܣܒܒ ܡܪܝ ܐܝܫܥ ܫܡܥܘܢ ܦܝܫ ܠܗ ܛܪܝܕܐ ܡܢ ܐܬܪܐ ܕܥܝܪܩ، ܩܐ ܒܘܬ ܨܒܘܬܐ ܕܐܘܡܬܢ، ܩܐ ܒܘܬ ܕܐܗܐ ܟܘܬܫܐ ܘܕܘܪܪܐ ܕܐܘܡܬܢ، ܦܝܫ ܠܗ ܛܪܝܕܐ. ܒܘܬ ܕܐܗܐ ܪܘܚܐ ܠܐ ܢܝܚܐ، ܠܐ ܗܘܝܐ ܦܨܝܚܬܐ، ܐܠܐ ܐܢܝ ܦܝܫܐ ܠܘܒܠܐ ܐܘܦ ܐܝ ܒܝܬ ܩܒܘܪ̈ܐ ܬܡܐ. ܐܠܗܐ ܡܢܚ ܠܗܘܢ ܟܠ ܣܗܕ̈ܢ ܘܚܝ̈ܐ ܝܪ̈ܝܟܐ ܩܐ ܐܘܡܬܢ ܐܫܘܪܝܬܐ. ܐܕܝܐ ܫܒܩܢܘܟܘܢ ܥܡ ܕܐܗܐ ܙܡܪܬܐ، ܦܝܫܬܐ ܝܠܗ ܟܬܝܒܬܐ ܒܝܕ ܩܫܐ ܐܪܟܢ ܚܟܝܡ، ܟܬܝܒܐ ܐܝܡܢ ܕܝܗܘܐ ܓܘ ܕܪܡܣܘܩ ܫܢܬܐ 2008. ܩܝܢܬ̈ܐ ܝܢ ܗܘܙܐ ܕܐܗܐ ܙܡܪܬܐ ܝܠܗ ܝܪܬܘܬܢܝܐ، ܡܢ ܝܪܬܘܬܢ، ܘܒܙܡܪܗ ܝܠܗ ܫܡܫܐ ܣܒܗܢ ܥܝܣܐ. ܐܢܝ ܝܢܐ ܒܢܝ̈ ܐܠܩܘܫ. ܢܩܫܢ̈ܐ، ܐܢܝ ܡܘܬܢ̈ܐ ܝܠܗܘܢ، players، ܝܥܢܝ عازفين، ܝܠܗ ܐܠܥܘܕܕܐ ܝܠܗ ܢܝܢܘܣ ܫܠܝܡܘܢ، ܐܠܩܫܬܢܐ violin كمان ܝܠܗ ܪܝܡܘܢ ܫܠܝܡܘܢ، ܦܝܫܬܐ ܝܠܗ ܡܣܘܓܠܬܐ ܓܘ ܣܬܘܕܝܘ ܕܓܘܙܦ ܡܨܠܚ. ܝܠܗ ܒܘܬ ܩܛܠܐ ܕܡܪܝ ܒܢܝܡܝܢ ܫܡܥܘܢ. ܘܒܥܝܢ ܬܢܢ، ܡܢ ܩܕܡ ܡܬܚ ܠܗ ܙܡܪܬܐ، ܗܘܐ ܒܣܝܡܐ ܡܝܩܪܐ ܕܢܝܐܝܠ ܝܫܘܥ ܚܘܫܒܐ، ܕܡܘܩܪܒ ܠܗ ܐܗܐ ܕܒܩܐ ܨܡܝܕܐ، ܝܢ ܐܗܐ CD، ܩܐ ܐܗܐ، ܩܐ ܦܪܣ ܚܙܘܐ ܕܡܬܘܢܬܢܝܐ ܐܬܘܪܝܐ. ܗܘܝܬ ܒܣܝܡܐ ܡܝܩܪܐ ܕܢܝܐܝܠ ܩܐ ܕܐܗܐ ܕܫܢܘܟ ܩܬܢ. ܬܫܥܝܬܐ ܕܩܛܠܐ ܕܦܛܪܝܪܟܐ ܡܪܝ ܒܢܝܡܝܢ ܣܗܕܐ، ܦܝܫ ܠܗ ܩܛܝܠܐ ܒܫܢܬܐ ܕ1918. ܦܝܫ ܠܗ ܥܒܝܕܬܐ ܘܡܘܪܟܒܬܐ ܠܩܫܝܫܐ ܐܪܟܢ ܚܢܐ ܚܟܝܡ، ܒܫܢܬܐ ܕ2007 ܠܡܪܢ. ܘܗܡ ܦܝܫ ܠܗ ܡܙܘܡܪܬܐ ܠܗܘܦܕܝܩܢܐ ܣܒܗܢ ܥܝܣܐ، ܥܡ ܡܚܝܐ ܕܥܘܕ ܘܟܡܢܓܐ ܢܝܢܘܣ ܫܠܝܡܘܢ ܘܪܝܡܘܢ ܫܠܝܡܘܢ. ܦܝܫ ܠܗ ܡܣܘܓܠܬܐ 25 ܒܝܪܚܐ ܕ1 ܒܫܢܬܐ ܕ2008 ܠܡܪܢ، ܓܘ ܕܡܫܩ ܒܣܘܪܝܐ. ܐܝܬ ܬܫܥܝܬܐ ܕܫܢܐ ܘܫܘܟܢܐ ܝܠܗ ܘܩܘܒܠܛܝܒܘܬܐ ܩܕܝܫܘܬܐ ܕܦܛܪܝܪܟܢ ܡܪܝ ܕܢܚܐ ܪܒܝܥܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܝܢ ܕܡܕܢܚܐ ܕܐܬܘܪ̈ܝܐ، ܘܥܡܗ ܟܠܝܗܝ ܥܠܢ̈ܐ ܘܟܗܢ̈ܐ ܘܫܡܫ̈ܐ ܒܢܝ̈ ܥܡܢ ܡܫܝܚܝ̈ܐ. ܒܛܠܒܐ ܝܘܢ ܡܢ ܡܪܝܐ ܕܩܒܠܬܘܢ ܠܗ ܐܕ ܙܡܝܪܬܐ ܡܢ ܡܚܝܠܘܬܝ ܘܚܠܫܘܬܝ، ܨܠܘ̈ܬܘܟܘܢ ܗܘܝ ܒܕܠ ܫܝܢܐ ܫܠܡܐ ܓܘ ܐܬܪܢ ܒܝܬ ܢܗܪܝܢ ܥܝܪܩ. ܐܡܝܢ. ܓܘ 1928 ܡܢܝܢܐ، 3 ܒܓܘ ܝܪܚܐ ܕܐܕܪ، ܫܓܝܫ ܠܗ ܐܘܡܬܢ ܘܡܠܬܐ. ܫܓܝܫܝܐ ܒܪܐ ܠܝ ܒܓܘ ܥܡܢ ܡܢ ܟܦܘܪ̈ܐ ܕܗܘ ܙܒܢܐ، ܚܪܐ ܘܩܛܠܐ ܒܡܠܬܢ ܕܠܐ ܟܘܓܢܐ ܘܠܐ ܚܛܝܬܐ. ܫܡܦܝ ܒܓܘ ܟܢܬܐ ܕܙܓܠܘܬܐ، ܡܪܝ ܒܢܝܡܝܢ ܛܘܒܢܐ، ܓܒܪܐ ܕܫܝܢܐ ܘܕܫܠܡܐ. ܥܒܕ ܠܗ ܒܒܢ ܡܫܪܬܐ ܥܡ ܡܠܟ̈ܐ ܕܗܘ ܙܒܢܐ، ܙܠܐ ܘܥܒܕ ܢܨܚܢܐ ܩܐ ܐܬܘܪ ܟܠ ܟܪܣܛܝܢܐ. ܒܒܢ ܒܡܪܟܒܬܐ ܬܘܠܗ ܘܠܢܝܬܐ ܕܫܠܡܐ ܙܠܗ، 100 ܓܒܪ̈ܐ ܛܢܢ̈ܐ ܕܫܪܝ ܩܛܪ̈ܐ ܕܓܠ̈ܐ. ܒܒܢ ܡܛܐ ܠܗ ܩܐ ܫܠܡܐ ܘܣܡܟܘ ܦܠܛ ܠܗ ܚܫܝܕܢܐ، ܫܩܠ ܠܗ ܠܒܒܢ ܡܢ ܫܘܩܬܐ ܡܠܝܬܐ ܕܘܓܠܐ ܘܗܡ ܚܛܝܬܐ. ܣܡܟܘ ܒܪܘܢܐ ܕܚܛܝܬܐ ܘܒܪܬ ܚܕܡܬܐ ܪܫܥܬܐ، ܡܚ ܝܗܘܕܐ ܣܟܪܝܘܛܐ ܥܒܕ ܠܗ ܠܒܒܢ ܩܐ ܡܘܬܐ. ܬܦܩ ܠܗ ܡܠܐܟܐ ܕܫܝܢܐ ܥܡ ܗܘ ܣܡܟܘ ܕܓܠܢܐ، ܘܠܐ ܥܒܕ ܠܗ ܟܘ ܢܨܚܢܐ ܕܡܛܝܐ ܐܬܘܪ ܠܫܠܡܐ. ܟܘܕ ܦܠܛ ܠܗ ܐܝܬ ܩܕܝܫܐ ܡܓܒܐ ܕܣܡܟܘ ܪܫܝܥܐ، ܒܥܐ ܠܗ ܕܐܣܩ ܠܡܪܟܒܬܐ ܒܥܕܢܐ ܦܝܫܠܗ ܩܛܝܠܐ. ܦܝܫܠܗ ܩܛܝܠܐ ܓܢܒܪܐ ܘ47 ܒܡܢܝܢܐ. ܕܡܝܗܝ ܢܫܦܟ ܠܗ ܬܡܐ ܘܩܒܠ ܠܗ ܟܠܝܠܐ ܩܐ ܪܘܡܐ. ܡܛܐ ܠܗ ܚܒܪܐ ܠܡܠܬܐ ܘܠܐ ܐܓܐ ܦܛܪܘܣ ܡܪ ܠܒܐ. ܘ100 ܡܠܟ̈ܐ ܕܐܘܡܬܐ ܣܟܠܝܗܝ ܟܟܝܗܝ ܩܐ ܡܘܬܐ. ܗܡ ܚܕ ܣܘܪܡܐ ܚܢܝ ܡܛܐ ܠܗ ܐܝܬ ܚܒܪܐ ܕܡܘܬܐ. ܩܛܡܐ ܡܢ ܐܪܥܐ ܫܩܠ ܠܗ ܘܒܪܝܫ ܦܝܫܐ ܘܝܠܘܕܐ. ܐܡܝ ܣܒ̈ܐ ܟܫܝܪ̈ܐ، ܦܝܫܠܗ ܚܢܢܐ ܟܘܡܐ، ܟܠܕܝ̈ܐ ܘܐܬܘܪ̈ܝܐ. ܐܪܡܢܝ̈ܐ ܘܣܘܪ̈ܝܝܐ، ܐܚܘܢܘ̈ܬܢ ܟܪ̈ܣܛܝܢܐ، ܒܚܝܠܐ ܒܓܘ ܐܢ ܝܘܡܢ̈ܐ، ܠܡܪܝ ܒܢܝܡܝܢ ܘܚܘܪ̈ܢܐ. ܐܓܐ ܦܛܪܘܣ ܘܡܠܟ̈ܐ ܘܟܠ ܐܘܓܓ̈ܐ ܕܣܘܪ̈ܝܐ، ܒܠܝܠܐ ܒܚܡܬܐ ܘܓܝܪܬܐ، ܕܠܐ ܡܢܫܝ ܠܗ ܕܬܥܣܬܐ. ܩܡ ܠܗ ܝܢܝ ܓܢܒܪ̈ܐ، ܟܟܝ ܣܝܟܐ ܡܘܚܪܝ، ܩܛܠ ܠܗ ܒܓܘ ܐܢܝ ܚܢܦ̈ܐ، ܗܡ ܒܐܠܦ̈ܐ ܘܐܡܝ̈ܐ. ܡܢ ܒܬܪ ܐܕܝ ܦܠܫܬܐ، ܩܡ ܠܗ ܓܢܒܪ̈ܐ ܕܐܘܡܬܐ، ܥܒܕ ܠܗ ܐܕܝ ܡܫܪܬܐ، ܕܩܒܪܝܬ ܦܓܪܐ ܙܝܐ. ܟܘܬ ܦܝܫ ܠܗ ܚܙܝܐ ܦܓܪܗ، ܒܐܝܩܪܐ ܦܝܫ ܠܗ ܛܥܝܢܐ، ܒܝܬܐ ܕܐܪܡܢ ܩܕܝܫܬܐ، ܩܒܝܪܐ ܝܬ ܟܘܡܪܐ ܪܒܐ. ܩܒܝܪܐ ܦܓܪܗ ܒܙܘܝܚܐ، ܓܘ ܕܡܐ ܘܥܕܬܝܬ̈ܐ، ܒܚܕܪܬܐ ܕܐܦܣܩܘܦܐ، ܡܪܝ ܐܠܝܐ ܒܘܢܝ. ܒܪ ܕܥܡܐ ܕܦܛܪܝܪܟܐ. ܚܝܠܐ ܘܡܠܝܠܐ ܡܚܣܪܬܐ. ܓܘ ܩܛܠܐ ܕܐܬ ܓܢܒܪܐ. ܟܒܝܢ ܕܐܡܪܢ ܒܕ ܝܘܡܐ ܠܐ ܕܩܕܝܫܐ ܓܢܒܪܐ، ܬܡܢܝܐ ܫܢ̈ܐ ܕܝܦܬ ܠܗܝ ܘܡܬܫܝܠ ܪܫܝܢ. ܡܪܟܒܬܐ ܪܘܚܢܝܬܐ ܦܐܪܐ ܪܘܚܐ ܩܕܝܫܬܐ، ܩܦܠܐ ܕܒܪܐ ܗܡ ܟܐܢܐ ܦܝܫܠܗ ܬܝܒܐ ܕܣܗܕܐ. ܝܫܘܥ ܒܪܘܢܐ ܝܟܢܐ ܚܕܝܠܗ ܒܗܢܝܐ ܘܡܪܡܐ، ܠܥܒܝܪܐ ܠܦܪܕܝܣܐ ܟܐܢܐ ܡܪܝ ܫܡܥܘܢ ܗܘ ܬܪܝܢܐ. ܡܪܝ ܫܡܥܘܢ ܗܘ ܩܕܡܝܐ ܒܪ ܨܒܥ̈ܐ ܛܘܒܢܐ، ܚܕܝܠܗ ܒܓܘ ܐܝ ܥܕܢܐ ܕܚܙܐ ܠܗ ܠܣܗܕܐ ܟܐܢܐ. ܥܕܬܢ ܟܡܠܦܐ ܒܬܫܥܝܬܐ ܩܐ ܙܥܘܪܐ ܘܪܒܐ ܕܐܘܡܬܐ، ܕܠܐ ܡܢܫܝ ܠܗ ܕܣܗܕܐ ܡܪܝ ܒܢܝܡܝܢ ܓܢܒܪܐ. ܗܡ ܛܠܒܚ ܡܪܝܐ ܡܫܝܚܐ ܒܨܠܘܬܐ ܕܟܠ ܣܗܕܐ، ܘܐܡܝܢܐ ܕܩܕܝܫܐ ܕܢܛܪܝ ܠܡܫܝܚܝܬܘܬܐ. ܗܡ ܒܐܡܪܢ ܓܘ ܟܪܝܬܐ ܠܗܘ ܪܫܝܥܐ ܘܛܠܘܡܐ، ܓܪܘܢܐ ܘܦܝܫܠܗ ܡܝܬܐ ܘܝܪܬ ܠܗ ܡܚܢܘܩܝܬܐ. ܡܚܢܘܩܝܬܐ ܝܪܬ ܠܗ ܣܡܟܘ ܕܠܝܬ ܠܗ ܡܒܩܪܢܐ، ܒܢܘܪܐ ܕܓܗܢܐ ܩܕ ܠܗ ܐܡ ܕܣܛܢ̈ܐ ܣܢܝ̈ܐ. ܓܘ ܩܛܠܐ ܕܚܢܦ̈ܐ ܡܝܬܠܗ ܓܒܪܐ ܕܒܝܫܬܐ ܘܕܚܛܝܬܐ، ܡܠܬ ܕܦܝܫܠܗ ܫܒܝܩܐ ܕܫܡܢ ܕܡܫܝܚܝܬܘܬܐ. ܩܕ ܡܢ ܐܦ ܬܫܥܝܬܐ ܒܨܠܘܬܐ ܕܒܬܘܠܬܐ ܢܛܪܐ ܠܡܫܝܚܝܘܬܐ ܡܟܠ ܙܪܪܐ ܕܚܛܝܬܐ. ܒܨܠܘܬܟܝ ܝܐ ܝܡܐ ܢܛܘܪܐ ܙܥܘܪ ܬܠܝܩܬܐ ܒܙܒܢܢ، ܢܛܪܐ ܡܫܝܚܐ ܒܪܘܢܐ ܡܟܠ ܕܫܡܢ ܕܟܦܪ ܒܫܡܟܝ. ܟܠ ܕܫܡܢ̈ܐ ܢܛܪܢ ܝܫܘܥ ܡܪܝܐ ܡܦܪܩ ܠܢ، ܫܠܡܐ ܘܫܝܢܐ ܫܦܟ ܠܢ ܡܟܠ ܙܪܪܐ ܢܛܪܢ. ܢܛܪܢ ܡܫܝܚܐ ܡܪܝܐ ܘܒܝܡܝܢܗ ܪܫܡ ܠܟܠܢ، ܒܨܠܘܬܐ ܕܐܢ ܪܥܝܐ ܡܪܝ ܒܢܝܡܝܢ ܩܕܝܫܐ. ܡܪܝ ܒܢܝܡܝܢ ܩܕܝܫܐ، ܣܗܕܐ ܕܐܘܡܬܢ ܘܡܠܬܢ، ܠܐ ܢܫܬܢ ܒܨܠܘܬܘܟ ܦܛܪܝܪܟܐ ܕܬܫܥܝܬܢ. ܗܘ ܙܡܪ ܕܬܫܥܝܬܐ، ܗܒܠܝ ܚܝܠܐ ܘܚܘܠܡܢܐ، ܠܐ ܢܫܬ ܙܥܘܪܐ ܘܪܒܐ، ܓܘ ܫܡܘܟ ܦܐܫ ܩܪܝܐ. ܟܠ ܐܘܐ ܒܫܡܘܟ ܩܪܝ، ܡܪܝܐ ܡܫܝܚܐ ܢܛܪܝ، ܒܝܡܝܢܘܟ ܡܒܪܟܐ ܒܝܬܐ، ܕܟܐ ܢܛܪ ܫܟܠܘܟ ܡܩܘܕܫܐ. ܗܡ ܟܗܢ̈ܐ ܘܟܠ ܡܫܡܫܢ̈ܐ ܘܒܢܝ̈ ܥܡܐ ܕܐܬܘܪ